ܐܚܢܢ ܒܓܪܘܣܐ ܝܘܚ ܥܒܕܐ ܩܐ ܐܠܗܐ. ܐܢ ܗܘ ܒܚܝܐ ܝܠܗ، ܟܐ ܐܬܝ ܩܪܐ ܡܬܚܢ ܚܒܪܐ ܩܐ ܫܡܥܢ̈ܐ، ܫܡܥܢ̈ܐ ܚܒܪܐ، ܫܡܥܚ ܠܗܘܢ ܚܒܪ̈ܢܐ ܕܝܗ، ܡܢܕܝܢ̈ܐ ܩܕ ܝܢ ܨܦܝܝ ܝܢܐ ܥܒܕܚ ܠܗܘܢ، ܣܢܕܚ ܩܐ ܐܘܡܬܐ ܐܬܘܪܝܬܐ، ܝܢ ܩܐ ܦܪܨܘܦܐ ܕܝܢܐ ܦܘܠܚܢܐ ܩܐ ܐܘܡܬܐ ܐܬܘܪܝܬܐ. ܐܢܐ ܒܢܒܙܘܕܐ ܠܐ ܗܡܙܡܢ، ܫܕܘܟܘܢ ܡܘܕܝ ܝܠܗ، ܝܬܒܚ، ܚܘܪܙܐ ܚܙܚ ܠܗ، ܗܠ ܦܪܩܬܐ ܕܚܘܪܙܐ، ܩܕ ܡܢܘܟܘܢ ܦܘܫܝܘܢ ܒܬ ܥܒܕܢ، ܐܢ ܠܐ ܡܫܝܬܘܢ، ܟܫܟܘܢ ܫܡܥܡܘܢ، ܚܕ ܐܢܫܐ ܩܕ ܦܘܠܚܢܐ ܝܠܗ، ܚܕ ܝܘܡܐ ܡܘܓܪܘ ܒܕܝܗ ܗܡܙܘܡܐ ܝܢܐ. ܐܚܪܢܐ ܡܘܕܝ ܝܠܗ، ܝܬܒܚ ܚܘܪܙܐ ܚܙܚ ܠܗ. ܒܣܝܡܐ. ܒܪܘܢܐ ܕܡܠܦܢܐ ܐܫܘܪ ܡܪܕܚܢ، ܡܝܩܪܐ ܐܫܘܪ ܒܝܠ ܡܪܕܚܢ، ܒܬ ܝܗܒܠ ܠܢ ܚܕܟܡܐ ܡܘܕܥܢܝܬ̈ܐ ܐܝܟ ܚܕ ܒܪܘܢܐ ܩܐ ܒܒܐ. ܗܘܝܬܘܢ ܒܣܝܡܐ. ܩܕܡ ܕܟܠ ܒܥܝܢ ܕܝܪܢ ܡܢܬܐ ܗܘܝܢ ܡܢ ܐܢܝ ܫܘܬܦܘܝܬ̈ܐ، ܫܘܬܦܘܬܐ ܕܐܬܘܪ̈ܝܐ ܕܠܘܣ ܐܢܓܠܣ، ܫܘܬܦܘܬܐ ܕܐܬܘܪ̈ܝܐ ܕܣܢ ܗܘܙܐ، ܗܪ ܒܕܝܪܢܬܐ ܦܪܝܫܐܝܬ Assyrian American Civic Club، ܘܬܓܒܪܢܐ ܣܡ ܕܝܘܝܕ ܩܕ ܪܒܐ ܫܘܠܫܢܐ ܠܕܐܗܐ program. ܘܕܝܪܢ ܡܢܬܐ ܡܢ ܒܢܘܢ̈ܐ ܕܐܢܬܝ ܥܙܝܙܐ، ܢܘܪܝܟ، ܪܘܒܪܬ، ܐܠܦܪܕ، ܐܢܝ ܕܝܢܐ ܪܒܐ ܗܝܪܢܐ ܒܝܢܐ، ܘܚܠܝܬܐ ܐܢܬܝ ܐܪܦܢ، ܐܝܢ ܕܒܝܬ ܝܠܗ ܪܒܐ ܗܝܪܢܬܐ. ܚܘ، ܫܡܥܝܬܘܢ ܒܘܬ ܦܦܐ، ܐܢܐ ܐܕܝܐ ܡܢ ܒܬܪ ܚܕ ܝܪܚܐ 50 ܫܢ̈ܐ ܒܕ ܗܘܝ، ܐܢܐ ܓܘ ܕܐܢܝ 50 ܫܢ̈ܐ ܪܒܐ ܝܠܝܦܐ ܝܘܢ ܡܢ ܦܦܐ، ܐܝܢܐ ܗܘ ܡܢܕܝ ܒܘܫ ܗܝܪܢܐ ܩܐܝ ܝܠܗ، ܩܕ ܟܠܗ ܐܢܝ ܐܢܫ̈ܐ ܕܠܐܟܐ ܕܒܘܬ ܕܝܗ ܗܘܡܙܡܢܐ ܝܠܗ ܦܦܐ ܝܠܗ ܚܕ ܐܢܫܐ ܩܫܕܪܢܐ، ܘܐܗܐ ܩܫܕܪܢܘܬܐ ܩܐ ܕܝܝ ܡܘܠܦܐ ܝܠܗ، boldness، ܠܐ ܙܕܥܬܐ، ܐܙܠܬ ܒܬܪ ܚܕ ܢܝܫܐ ܪܒܐ ܓܘܪܐ، ܠܐ ܣܒܪܬ ܩܕ ܗܡܫܐ ܩܪܡܢܐ ܒܬ ܡܛܬ ܥܠ ܢܝܫܐ، ܐܝܢܐ ܐܝ ܩܕ ܒܫܩܠܬ ܒܬܪ ܚܕ ܢܝܫܐ ܥܠܝܐ، ܒܬ ܚܙܬ ܩܕ ܦܠܛܐ ܫܦܝܪܐ ܐܚܪܢܐ ܒܬ ܗܘܝ ܠܗ. ܐܝܬܐ ܩܕ ܬܪܝ ܕܐܢܝ ܛܘܦܣ̈ܐ ܡܫܟܚܢ̈ܐ ܡܢ ܚܝ̈ܐ ܕܒܝܬܝܬܐ ܒܥܝܢ ܬܢܢܘܟܘܢ ܒܘܬ ܕܐܗܐ ܩܫܕܪܬܐ. ܫܘܢ ܦܦܐ ܠܐ ܐܚܟܝ ܓܘ ܫܘܠܢ̈ܐ ܕܐܘܡܬܢܝ̈ܐ، ܓܘ ܫܘܠܢ̈ܐ ܕܒܝܬܝ̈ܐ ܪܒܐ ܩܫܕܪܢܐ ܝܠܗ. ܚܕ ܒܥܝܢ ܬܢܢܘܟܘܢ ܥܕܢܐ ܐܢܐ ܙܥܘܪܐ ܝܘܢ ܗܘܐ، ܦܦܐ ܟܠܒܠ ܗܘܐ ܠܢ ܥܠ ܡܕܪܣܐ ܓܘ ܡܫܝܢܐ، ܘܚܕ ܡܫܝܢܐ ܐܝܬ ܗܘܐ ܠܗ ܪܒܐ ܥܬܝܩܬܐ. ܚܕ ܚܘܪܬܐ ܕܓܝܒܐ ܩܕ ܚܕ 20 ܫܢ̈ܐ ܙܘܕܐ ܦܝܫܬܐ ܗܘܐ ܡܘܦܠܚܬܐ. ܚܕ ܥܕܢܐ ܡܛܝ ܠܗ ܩܕ ܐܗܐ ܡܫܝܢܐ ܚܕ ܚܡܫܐ ܝܢ ܫܫܐ ܗܘܐ ܩܕ ܬܦܝܐ ܗܘܐ، ܘܐܢ ܟܠܝܐ ܗܘܐ ܡܢܕܪܫ ܟܡܐ ܗܘܐ 5 ܕܩܝܩ̈ܐ ܓܪܓ ܣܦܬ ܗܘܐ. ܐܢ ܬܝܒ ܠܘܟ ܓܘܗ ܓܪܓ ܠܐ ܟܠܝܐ ܗܘܐ، ܗܠ ܡܛܬ ܗܘܐ ܕܘܫܬܐ ܕܝܗܘܐ. ܐܬܐ ܠܗ ܥܕܢܐ ܕܚܫܬܐ ܕܡܕܪܣܐ، ܐܡܪܝ ܦܦܐ ܐܗܐ ܗܪ ܚܕ ܫܪܐ ܣܡܘܩܬܐ ܩܕܡܝܬܐ ܡܛܝ ܠܢ ܐܦ ܟܡܐ ܒܬ ܦܝܫܚ ܓܘ ܐܘܪܚܐ. ܐܝܢܐ ܦܦܐ ܩܫܕܪܢܐ ܗܘܐ، ܐܡܝܪܗ ܒܬ ܐܙܠܚ. ܚܫ ܠܢ، ܡܛܝ ܠܢ ܥܠ ܫܪܐ ܣܡܘܩܬܐ ܩܕܡܝܬܐ، ܐܡܪܝ ܦܦܐ ܫܪܐ ܣܡܘܩܬܐ ܝܠܗ، ܐܡܝܪܗ ܠܐ ܬܚܡܢ، ܦܬܝܠ ܠܝ ܝܡܝܢܐ ܡܢܕܪܫ، ܝܡܝܢܐ ܡܢܕܪܫ، ܝܡܝܢܐ ܦܬܝܠ ܠܝ ܡܢܕܪܫ. ܐܚܢܢ ܐܘܪܚܐ ܕܡܕܪܣܐ ܝܗܘܐ 3 ܦܬܠ̈ܐ، ܐܝܢܐ ܒ20 ܦܬܠ̈ܐ ܩܐ ܕܝܢ ܡܘܡܛܝ ܠܗ ܡܕܪܣܐ. ܝܥܢܝ ܚܪܬܐ ܕܬܡܐ ܡܣܟܢܐ ܡܫܝܢܐ ܟܡܝܠܗ، ܐܝܢܐ ܩܐ ܕܝܢ ܡܕܪܣܐ ܡܘܡܛܝ ܠܗ، ܐܚܪܢܐ ܠܐ ܡܕܐ ܚܪܬܐ ܬܡܐ ܡܘ ܥܒܕ ܠܗ. ܐܝܢܐ ܩܫܕܪܢܐ ܝܠܗ. ܚܕ ܐܚܪܬܐ ܕܠܐ ܒܥܝܢ ܡܣܩܕܢܘܟܘܢ، ܫܘܢ ܐܗܐ ܚܕ ܝܪܝܟܬܐ ܡܣܠܐ، ܐܝܢܐ ܪܒܐ ܣܘܕܢܬܐ ܝܠܗ، ܐܝܢܐ ܬܢܢܘܟܘܢ ܩܕ ܐܢܐ ܡܢ ܒܒܝ ܚܕ ܝܘܡܐ ܩܐ ܓܢܢ ܡܘܫܟܚ ܠܢ ܓܘ ܚܕ ܫܘܠܚܡܐ ܪܒܐ ܓܘܪܐ. ܐܢܐ ܐܝܬ ܗܘܐ ܠܝ ܚܕ ܒܝܬܐ ܓܘ Oakland Hills، ܕܙܘܒܢܘܢ ܗܘܐ. ܡܢ ܒܬܪ ܬܪܝ ܫܢ̈ܐ ܚܕ ܥܕܢܐ ܟܬܒܐ ܐܬܐ ܠܗ ܒܝܬܢ ܩܕ ܫܒܒ̈ܐ ܕܗܝ ܥܕܢܬܐ ܣܘܒܐ ܥܒܕ ܗܘܐ ܩܐ ܕܝܢ. ܪܫܐ ܕܚܕܟܡܐ ܐܝܠܢ̈ܐ ܡܘܩܪܛܐ ܝܘܚ ܗܘܐ. ܕܘܙܘܬܐ ܕܐܢܘܟܘܢ ܦܦܐ ܡܘܩܪܛܐ ܗܘܐ، ܐܝܢܐ ܟܬܒܐ ܩܐ ܕܝܝ ܐܬܐ ܠܗ. ܣܘܕܐ ܥܒܕܢ ܝܗܘܐ، ܠܐ ܗܡܢܝܬܘܢ، ܪܒܐ ܡܘܙܝܕ ܗܘܐ ܥܠܘܗ، ܣܘܒܐ ܥܒܕܢ ܝܗܘܐ ܩܐ 1 مليون dollars. ܚܕ ܙܘܓܐ ܓܦܢܝܐ ܝܗܘܐ ܩܕ ܝܗܘܐ ܫܒܒܢ ܗܝ ܥܕܢܬܐ. ܪܒܐ ܣܘܕܢ̈ܐ ܡܢܕܝܢ̈ܐ ܗܘܐ ܠܗܘܢ ܠܐܟܐ، ܐܝܢܐ ܐܢܝ ܐܝܕܐ ܠܐ ܓܪܫ ܠܗܘܢ. ܫܡܐ ܕinsurance companies، ܘܟܝܠ̈ܐ ܗܘܐ ܠܗܘܢ ܐܗܐ ܡܣܠܐ settle ܥܒܕܝ ܠܗ، ܠܐ ܩܘܒܠܐ ܠܗܘܢ، ܐܚܢܢ ܚܫ ܠܢ court. ܓܦܢܝ̈ܐ ܐܡܝܪܗܘܢ ܩܕ ܐܚܢܢ 1 مليون ܒܥܝܐ ܝܘܚ ܡܢܘܟܘܢ. ܐܝܬܐ ܐܚܢܢ ܗܘܕܪܢ ܩܐ court. ܐܝܬܐ ܗܘ ܘܟܝܠ ܐܡܝܪܗ ܩܕ ܐܢܐ ܡܢ ܒܒܘܟ ܓܪܝ ܐܗܐ ܡܢܕܝ ܨܦܝܝ ܗܡܙܡܢ، ܫܘܢ ܩܬܘ ܒܩܪܢ ܐܬܐ، ܕܘܙ ܗܘ ܓܘܪܐ ܕܐܚܢܢ practice ܥܒܝܕܐ ܝܘܚ، ܗܕܟܐ ܓܪܝ ܬܢܝ ܠܗ. ܫܘܪܐ ܠܗ practice ܥܒܕܐ ܡܢ ܦܦܐ، ܐܝܬܐ ܐܡܝܪܗ ܐܢܬ ܓܢܘܟ، ܩܡ ܕܟܠ ܒܚܒܪܢ ܓܢܘܟ ܬܢܝ، ܩܡܘ ܒܚܫܒܐ ܐܚܬܘܟܘܢ ܗܩܘܝܬܐ ܐܝܬ ܗܘܐ ܠܘܟܘܢ ܩܕ ܐܢܝ ܐܝܠܢ̈ܐ ܡܩܪܛܝܬܘܢ ܠܗܘܢ؟ ܐܡܝܪܗ ܪܒܐ ܗܣܢܝ ܝܠܗ، ܐܢܝ ܝܢܐ ܟܬܝܒܐ ܓܘ ܩܢܘܢܐ ܕܚܡܘܪܒܝ، ܩܕ ܐܚܢܢ ܐܝܬ ܗܘܐ ܠܢ ܐܗܐ ܦܣܣܐ. ܪܒܐ ܒܚܕ ܪܘܟ ܐܡܝܪܗ، ܐܢܝ ܝܢܐ ܓܘ، ܐܝܬܐ ܗܘ ܘܟܝܠ ܐܡܝܪܗ ܒܝܕܥܝܐ ܡܘ ܒܘܫ ܨܦܝܝ ܝܠܗ ܐܗܐ ܡܢܕܝ ܠܐ ܬܢܝܬ. ܦܦܐ ܐܡܝܪܗ ܟܫ، ܐܢܐ ܠܐ ܒܝܚܫܝ ܒܥܝܢ ܦܪܩܚ ܡܢ ܕܐܗܐ ܡܣܠܐ. ܩܘܕܡܝܐ ܚܫ ܠܢ court، ܢܘܒܬ ܕܦܦܐ ܝܗܘܐ، ܦܦܐ ܚܫ ܠܗ ܬܡܐ، ܘܟܝܠ ܡܢܗ ܒܘܩܪܗ ܐܡܝܪܗ ܩܕ ܩܡܘ ܒܚܫܒܐ ܕܐܢܬ ܦܣܣܐ ܐܝܬ ܗܘܐ ܠܘܟ ܩܕ ܐܢܝ ܐܝܠܢ̈ܐ ܡܩܪܛ ܠܗܘܢ؟ ܐܡܝܪܗ ܫܘܢ ܩܢܘܢܐ ܕܚܡܘܪܒܝ ܐܗܐ ܦܣܣܐ ܩܐ ܕܝܝ ܝܗܒܐ. ܐܗܐ ܘܟܝܠ ܦܝܫ ܠܗ ܓܘ ܦܬܗ، ܠܐ ܝܕܥ ܠܗ ܡܘ ܥܒܕ، ܐܡܝܪܗ ܬܢܝ، ܐܡܝܪܗ ܩܢܘܢܐ ܕܐܫܬܐ ܕܚܡܘܪܒܝ ܐܡܪܐ ܝܠܗ ܩܕ، ܢܘܡܘܪ ܕܐܫܬܐ، ܐܡܪܐ ܝܠܗ ܩܕ ܐܢ ܚܕ ܐܢܫܐ ܐܝܬ ܠܗ property، ܐܝܬܐ ܠܐ ܐܡܨ ܒܪܗܬܘܬܐ ܡܦܠܚ ܠܗ، ܗܘܝܐ ܝܠܗ ܚܕ ܐܢܫܐ slave. ܐܗܐ ܒEnglish ܡܘܦܪܡܐ ܠܗ ܩܐ ܕܐܢܝ ܐܢܫ̈ܐ ܬܡܐ. ܚܕ ܡܢܕܝ ܕܗܢܘܟܘܢ، ܐܗܐ ܝܗܘܐ ܚܕ case ܪܒܐ ܡܣܩܕܢܬܐ ܩܐ jury. ܫܘܢ ܡܘ ܝܗܘܐ expert ܓܘ ܐܝܠܢ̈ܐ، ܩܕ ܐܢܝ ܐܝܠܢ̈ܐ ܡܝܬܐ ܝܢܐ ܠܐ ܝܢܐ ܡܝܬܐ، ܐܝܬܐ ܡܘ ܝܗܘܐ charts، ܗܕܟܐ ܡܢܕܝܢ̈ܐ ܐܢܐ ܪܒܐ ܣܩܝܕܐ ܗܘܐ، ܦܦܐ ܗܝ ܕܘܫܬܐ ܐܨܠܢ ܡܘܩܠܝܐ ܗܘܐ. ܐܕܝܐ ܡܢ ܒܬܪ ܘܟܝܠ ܕܝܢ ܐܬܐ ܠܗ، ܗܘ ܘܟܝܠ ܓܦܢܝܐ ܩܝܡ ܠܗ، ܐܚܪܢܐ ܟܟܘ ܡܘܚܪܦܐ ܗܘܐ ܩܕ ܢܦܠ ܗܘܐ ܒܬܪ ܦܦܐ. ܫܘܪܐ ܠܗ ܒܘܩܪܗ ܗܕܟܐ، ܐܡܝܪܗ، Sir, you observe the laws of Hammurabi. Do you know that there's laws in the city of Oakland? ܦܦܐ ܩܕ ܐܬܐ ܠܗ ܓܘܘܒ ܠܗ، judge court ܡܘܟܠܝܐ ܠܗ، ܐܡܝܪܗ jury ܦܠܛܐ، ܟܠܗ ܛܠܒ ܠܗ ܐܬܝ ܩܕܡܝܐ ܓܘ film ܚܙܝܬܘܢ، ܐܡܝܪܗ ܩܬܗ، ܩܐ ܕܗܘ ܘܟܝܠ ܐܡܝܪܗ ܩܕ ܐܢܬ ܗܝܟ ܚܩ ܠܝܬ ܠܘܟ ܡܢ ܕܐܗܐ ܐܢܫܐ ܒܩܪܬ ܒܘܬ ܕܐܝܐ ܡܣܠܐ. ܫܘܢ ܐܕܝܐ ܐܬܪܐ ܕܝܢ ܝܠܗ ܓܘ ܦܠܫܐ ܡܢ ܥܝܪܩ، ܥܝܪܩ ܝܠܗ modern day Assyria، ܐܗܐ prejudicial ܕܘܝܐ، ܩܕ jury ܚܕ ܚܕ ܒܬ ܗܘܝ ܕܪܩܘܒܠ ܕܒܒܐ. ܐܗܐ ܐܨܠܢ ܫܘܕܢܝ، ܐܡܝܪܗ ܩܕ ܕܐܟܝ ܟܘܝܐ ܐܢܐ ܟܠ case ܐܕܝ ܒܩܪܒܢܐ ܒܕܐܗܐ، ܐܡܝܪܗ ܗܝܟ ܚܩ ܠܝܬ ܠܘܟ. ܦܣ ܐܘܢ ܐܬܐ ܠܗ ܐܚܪܢܐ ܒܬ ܬܢܘܟܘܢ ܩܕ ܚܪܬܐ ܡܛܐ ܠܗ ܩܕ jury ܓܪܝ ܬܢܝܐ ܗܘܐ ܡܘ ܒܕܘܝܐ، jury ܐܡܝܪܗ ܩܕ ܗܝܟ ܡܢܕܝ ܠܙܡ ܠܐ ܝܠܗ ܝܗܒܝܬܘܢ ܩܐ ܕܐܢܝ ܓܦܢܝ̈ܐ، ܡܫܟܢܬܐ ܝܠܗ ܚܕܟܡܐ rules ܐܝܬ ܗܘܐ، ܩܕ ܐܢܝ ܓܦܢܝ̈ܐ ܩܐ ܕܝܢ ܫܘܕܪܘܢ 15,000 دولار. ܪܒܐ ܡܓܘܒܢܬܐ. ܐܝܬܐ ܚܪܬܐ ܗܘ ܐܢܫܐ jury، ܗܘ ܩܕ jury ܡܚܕܘܪܐ ܗܘܐ، ܐܬܐ ܠܗ ܩܐ ܐܡܝܪܗ ܐܗܐ case ܟܠܗ ܒܒܘܟ ܩܬܘܟ ܩܪܝܡܐ ܠܗ. ܒܒܘܟ ܠܐ ܗܘܐ، ܠܐ ܩܪܡܝ ܗܘܐ ܠܗ. ܗܕܟܐ ܕܦܪܩܢܐ ܩܬܘܟܘܢ، ܟܡܐ ܝܘܡܢ̈ܐ ܡܢ ܒܬܪ ܕܐܝܢ، ܒܪܬ ܚܠܬܝ ܐܬܐ ܠܗ ܒܝܬܗ، ܚܙܐ ܠܗ ܩܕ ܚܠܬܝ ܕܘܠܗ ܐܝܠܢܐ ܡܩܪܘܛܐ. ܐܡܝܪܗ، ܡܡܐ ܡܘ ܥܒܕܬ؟ ܡܓܕ ܠܐ ܚܙܐ ܠܟܝ ܒܝܫ ܒܝܠܝ، uncle ܐܫܘܪ ܡܘܬܝ ܠܗ. ܐܡܝܪܗ ܚܕ ܡܢܕܝ ܕܗܘܐ ܠܗ ܐܫܘܪ ܠܐ ܒܠܚ. ܗܘܝܬܘܢ ܒܣܝܡ̈ܐ. ܒܢܘܢ̈ܬܝ، ܐܢܐ ܒܬ ܛܠܒܢ ܡܢܘܟܘܢ ܚܕ ܕܒܚܬܐ ܐܚܬܘܢ ܥܒܕܝܬܘܢ، ܚܕܟܐ ܚܡܠܝܬܘܢ، ܚܘܪܙܢ ܒܐܬܝܐ ܝܠܗ ܠܚܘܬܡܐ ܢܩܒܝܬܐ، ܘܒܬ ܛܠܒܢ ܡܢ ܒܝܬܘܬܐ ܕܡܠܦܢܐ ܐܫܘܪ ܡܪܕܟܢ ܐܢܝ ܙܘܕܝ ܕܒܚܬܐ، ܬܪܝ ܦܪ̈ܨܘܦܐ ܐܝܬܠܢ ܩܕ ܒܬ ܗܡܙܡܝ، ܥܒܕܝ ܚܕ ܕܒܚܬܐ، ܘܫܒܩܝ ܐܕܝܐ ܐܢܐ ܒܬ ܛܠܒܢ ܡܢ ܚܕ ܦܪܨܘܦܐ ܕܩܕ ܝܕܥ ܠܝ ܚܪܬܐ ܐܬܐ ܠܗ، ܝܠܗ ܬܠܡܝܕܐ ܕܡܠܦܢܐ ܐܫܘܪ ܡܪܕܟܢ، ܒܬ ܛܠܒܢ ܡܢ ܡܝܩܪܐ ܘܝܠܦܪܝܕ ܐܠܚܣ، ܐܝܬܠܗ ܚܕܟܡܐ ܚܒܪ̈ܐ ܩܕ ܬܢܐ. ܡܝܩܪܐ ܘܝܠܦܪܝܕ. ܫܠܡܐ ܠܪܒܝ. ܦܘܪܫܘܢܝܐ ܕܚܒܪܐ ܝܠܘܦܐ ܡܢ ܬܠܡܝܕܐ ܪܒܐ ܦܫܝܛܐ ܝܠܗ. ܝܠܘܦܐ ܝܠܗ student. ܚܕ ܡܢܕܝ ܕܟܐ ܐܬܐ ܓܘ ܡܕܪܣܐ ܡܠܘܦܐ ܝܢܐ، ܒܝܠܦܐ ܝܠܗ، ܒܠܟܐ ܡܢ ܒܬܪ ܬܪܝ ܫܢ̈ܐ ܡܢܕܝ ܡܢܫܝ ܠܗ. ܬܠܡܝܕܐ ܩܒܘܠܐ ܝܠܗ ܬܘܠܡܕܐ، a discipline. ܦܘܪܫܘܢܝܐ ܐܝܐ ܝܠܗ ܩܕ ܚܕ ܕܢܐ ܬܠܡܝܕܐ ܗܘ ܡܢܕܝ ܒܝܠܦܐ ܝܠܗ ܒܥܒܕܐ ܝܠܗ ܐܘܪܚܐ ܕܚܝܘܬܗ. ܗܘܝܐ ܝܠܗ ܚܕ ܫܒܝܠܐ. ܐܣܝܐ ܐܫܘܪ ܩܐ ܪܒܐ ܐܢܫ̈ܐ ܗܘܝܐ ܝܠܗ ܬܘܠܡܕܐ. ܩܐ ܒܘܬ ܗܕܐ ܐܚܢܢ ܩܐ ܓܢܢ ܟܐ ܩܪܚ ܬܠܡܝܕܐ ܕܐܣܝܐ ܐܫܘܪ، ܠܐ ܩܪܚ ܝܠܘܦܐ. ܟܪܐ ܕܚܕ ܗܕܟܐ ܡܠܦܢܐ ܐܝ ܝܠܗ ܩܕ ܐܢܝ ܬܠܡܝܕ̈ܐ ܒܟܠ ܐܘܪܚܐ ܕܓܘ ܚܝܘܬܝܗܝ ܒܓܘܓܐ ܝܢܐ، ܐܗܐ ܬܘܠܡܕܐ ܩܬܝܗܝ ܡܚܙܘܝܐ ܝܠܗ ܡܘ ܥܒܕܝ. ܣܡܠܐ ܡܢ ܝܡܝܢܐ ܦܪܫܘ ܝܢܐ. ܐܘܪܚܐ ܕܚܝܘܬܐ ܪܒܐ ܗܣܢܝܐ ܒܝܠܗ ܩܬܝܗܝ. ܠܐ ܝܠܗ ܠܙܡ ܐܬܚ ܟܬܒܐ ܦܬܚܚ، ܠܐ ܝܠܗ ܠܙܡ ܬܫܥܝܬܐ ܩܪܚ. ܒܝܕܥܝܐ ܝܘܚ ܐܗܐ ܬܘܠܡܕܐ ܕܩܘܒܠܗ ܝܘܚ، ܡܚܙܘܝܐ ܝܠܗ ܩܕ ܐܢܬ ܡܢܝ ܝܠܗ ܪܚܡܘܟ، ܡܢܝ ܝܠܗ ܒܕܒܩܘܟ. ܐܝܐ ܝܠܗ ܩܕ ܐܗܐ ܚܒܪܐ ܕdisciple، discipline، ܚܕܟܐ ܐܢܢܩܝܬܐ ܝܠܗ. ܘܠܐ ܡܨܝܬ ܩܐ ܟܠ ܐܢܫܐ ܩܪܬ ܚܕ ܪܒܝ ܕܩܕ ܝܗܒܠ ܬܘܠܡܕܐ. ܪܒܐ ܐܗܐ ܚܕ ܐܝܩܪܐ ܓܘܪܐ ܝܠܗ ܩܐ ܚܕܟܡܐ ܪܒܐ ܒܨܘܪ̈ܐ ܐܢܫ̈ܐ. ܐܕܝܘܡ ܚܕ ܕܪܝܐ ܦܝܫܠܗ ܗܡܙܡܬܐ ܒܘܬ ܐܣܝܐ ܐܫܘܪ ܐܝܟ ܥܠ ܩܕ ܦܠܝܚܐ ܝܠܗ ܓܘ ܪܚܬܐ ܕܐܘܡܬܢܝܘܬܐ، ܚܩܠܐ ܕܦܘܠܝܛܝܩܝܐ، ܒܬܚܡܢܝܬ̈ܗ. ܐܢܐ ܒܥܝܢ ܦܪܨܘܦܐܝܬ ܬܢܢ ܩܬܘܟܘܢ، ܐܢ ܐܕܝܘܡ ܐܢܐ ܟܠܝܐ ܝܘܢ ܠܐܟܐ، ܓܢܝ ܒܝܕܥܝܐ ܝܘܢ ܐܬܘܪܝܐ، ܝܠܗ ܒܘܬ ܚܛܪ ܕܐܗܐ ܐܢܫܐ. ܐܢܐ ܬܪܝ ܪ̈ܒܝܐ ܗܘܝ ܠܝ ܩܕ ܬܘܠܡܕܐ ܩܘܒܠܢ ܡܢܝܗܝ. ܚܕ ܡܢܝܗܝ ܐܣܝܐ ܐܫܘܪ ܡܪܕܟܢ ܝܠܗ، ܘܐܚܪܢܐ ܪܒܝ ܘܝܠܝܡ ܕܢܝܐܝܠ. ܐܚܟܝ ܐܢܝ ܬܪܝ. ܐܝܬ ܗܘܐ ܠܝ ܒܒܐ ܒܦܓܪܐ، ܩܐ ܕܝܝ ܓܘܪܘܣܐ ܝܠܗ، ܬܘܓܒܪܐ ܝܠܗ، ܘܗܡܢܘܢ، ܐܠܝܐ ܡܢ ܐܫܘܪܒܝܠ ܚܙܐ ܠܘܟܘܢ ܠܐܟܐ ܩܕ ܐܬܐ ܠܗ ܗܘܡܙܡ ܠܗ ܒܪܘܢܗ. ܐܢܐ ܡܢ ܐܫܘܪܒܝܠ، ܐܚܢܢ ܐܚܘܢܘ̈ܬܐ ܡܢ ܐܚܘܢܘ̈ܬܐ ܕܓܢܗ، ܡܢ ܐܚܘܢܗ ܒܢܝܦܪ، ܐܚܢܢ ܒܫܢ̈ܐ ܚܝܐ ܝܘܚ ܥܡ ܚܕܕܐ. ܒܝܬܐ ܕܝܢ ܡܢ ܒܝܬܐ ܕܐܣܝܐ ܐܫܘܪ ܝܗܘܐ ܚܕ ܥܠܘܠܐ ܪܚܩܐ ܡܢ ܚܕܕܐ. ܝܘܡܢ̈ܐ ܕܥܪܘܒܬܐ، ܫܒܬܐ، ܚܕܒܫܒܐ ܒܫܢ̈ܐ ܝܘܚ ܓܘ ܚܕܕܐ. ܐܢ ܪܡܘܢܐ ܒܫܠܒܐ، ܝܡܐ ܕܐܫܘܪܒܝܠ، ܕܟܬܘܪ ܐܫܘܪ ܒܫܠܒܐ ܚܕ ܡܐܟܘܠܬܐ، ܐܚܢܢ ܟܐ ܝܕܥܚ ܗܘܐ ܡܘ ܒܫܘܠܐ ܟܐ ܐܙܠܚ ܟܣܠܗ. ܐܢܝ ܟܐ ܐܬܝ ܗܘܘ ܟܣ ܕܝܢ. ܟܠ ܟܐ ܝܕܥܚ ܗܘܐ ܡܘ ܒܐܟܠܚ، ܡܘ ܒܫܬܝܐ ܝܘܚ. ܚܕܟܐ ܩܘܪܒܝܬܐ ܐܝܬ ܗܘܐ ܠܢ. ܐܝܢܐ ܥܕܢܐ ܕܡܛܢ ܗܘܐ ܟܣ ܐܣܝܐ ܐܫܘܪ، ܚܕ ܙܕܘܥܬܐ ܟܐ ܐܬܝܐ ܗܘܐ ܠܝ. ܐܝܬ ܗܘܐ ܚܕ ܙܕܘܥܬܐ ܕܚܕ ܬܠܡܝܕܐ ܡܢ ܚܕ ܡܠܦܢܐ. ܐܝܟ ܕܐܝܐ ܟܐ ܛܡܐ ܟܫܡ ܗܘܐ، ܐܝܟ ܠܫܢܐ ܐܢܓܠܣܟܢܝ، he is judging me every moment. ܚܕ ܙܕܘܥܬܐ ܩܕ ܟܐ ܛܡܐ ܐܢ ܐܕܝܐ ܚܕ ܡܢܕܝ ܬܢܢ ܚܠܛܐ، ܡܘ ܒܬ ܬܚܡܘܢܐ ܝܠܗ. ܐܕܝܐ ܚܕܟܡܐ ܡܢ ܩܕܡ ܚܕ ܚܘܪܙܐ ܫܪܝ ܗܘܐ ܩܐ ܐܫܘܪܒܝܠ ܡܢ ܟܐ ܬܚܪܢ، ܥܕܢܐ ܟܐ ܐܙܠܚ ܗܘܐ ܐܢܐ ܐܫܘܪܒܝܠ ܟܣܠܗ ܟܐ ܬܢܚ ܗܘܐ، ܒܥܝܚ ܚܕ ܫܘܠܐ ܥܒܕܚ، ܚܕ ܚܒܪܐ ܟܐ ܬܢܝ ܗܘܐ ܩܬܝ. ܠܙܡ ܝܠܗ. ܐܗܐ ܚܒܪܐ ܕܠܙܡ ܝܠܗ ܗܘܐ ܠܗ ܚܕ ܐܘܪܚܐ ܕܬܘܠܡܕܐ ܩܬܝ. ܐܕܝܘܡ ܙܐ ܓܘ ܚܝܘܬܝ، ܘܡܢܕܝ ܩܕܡܝܐ ܒܥܝܢ ܬܚܡܢܢ ܓܘ decision making process ܝܠܗ ܟܐ ܬܢܢ ܠܙܡ ܝܠܗ. ܐܗܐ ܡܢܕܝ ܠܙܡ ܝܠܗ. ܩܡܘ؟ ܘܙܐ ܚܕܟܡܐ ܡܢܕܝܢ̈ܐ ܙܥܘܪ̈ܐ ܩܕ ܒܠܟܐ ܚܕ ܓܘܢܩܐ ܕ17، 18 ܫܢ̈ܐ ܠܐ ܬܚܡܢ ܗܝ ܥܕܢܐ ܟܡܐ ܟܪܡܐ ܬܘܒܢܐ. ܐܣܝܐ ܐܫܘܪ ܡܪܕܟܢ ܚܕ ܚܒܪܐ ܩܐ ܕܝܝ ܡܘܠܦ ܠܗ ܒܠܫܢܐ ܕܝܢ ܩܕ ܠܐ ܝܕܥܢ ܡܘ ܝܠܗ. ܚܒܪܐ ܕܒܝܬ ܢܝܫܐ. ܢܝܫܐ ܟܠܢ ܒܝܕܥܝܐ ܝܘܚ ܡܘܕܝ ܝܠܗ. Purpose, goal. ܒܝܬ ܢܝܫܐ ܡܘܕܝ ܝܠܗ؟ ܐܫܘܪ ܗܘܡܙܡ ܠܗ ܒܘܬ ܩܫܕܪܬܐ ܕܐܗܐ ܦܪܨܘܦܐ، ܟܡܐ ܓܘ ܚܝܘܬܗ ܒܝܗ ܝܠܗ ܠܒܝܒܘܬܐ، ܩܫܕܪܬܐ ܕܩܕ ܚܕ ܡܢܕܝ ܡܡܛܝ ܠܗ ܠܟܡܝܠܘܬܐ. ܥܠܬܐ ܝܠܗ ܐܗܐ ܒܝܬ ܢܝܫܐ. ܒܝܬ ܢܝܫܐ ܐܝܬ ܫܡ ܩܘܪܒܐ definition ܒܠܫܢܐ ܐܢܓܠܣ ܝܠܗ destiny. ܐܗܐ ܦܪܨܘܦܐ ܡܢ ܩܕܡ ܬܚܡܢ ܗܘܐ ܒܘܬ ܚܕ ܡܢܕܝ، ܓܪܓ ܝܕܥ ܗܘܐ ܡܘܕܝ ܝܠܗ destiny. ܘܐܢ ܝܕܥ ܗܘܐ ܐܗܐ ܬܚܡܢܬܐ، ܐܗܐ ܐܘܪܚܐ ܠܐ ܡܡܛܝܐ ܠܗ ܠ destiny، ܠܐ ܫܪܝ ܗܘܐ ܠܗ. ܐܢ ܝܕܥ ܗܘܐ ܒܬ ܡܡܛܝ ܗܘܐ ܠܗ ܠ destiny، ܐܝܟ ܐܫܘܪ ܒܠ ܐܡܝܪܗ، ܒܠܟܐ 17 ܓܗ̈ܐ ܦܪܬܠ ܗܘܐ، ܐܝܢܐ ܡܡܛܝ ܗܘܐ ܠܗ ܓܢܗ ܬܡܐ. ܐܝܐ ܕܒܝܬܐ ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ ܓܘ ܚܝܘܬܐ ܕܝܝ، ܩܕ ܓܪܓ ܝܕܥܚ ܒܝܬ ܢܝܫܢ ܡܘܕܝ ܝܠܗ. ܡܘ ܥܒܕܚ ܓܘ ܥܝܪܩ؟ ܡܘ ܥܒܕܚ ܓܘ ܣܘܪܝܐ؟ ܡܘ ܥܒܕܚ ܓܘ Turlock؟ ܡܘ ܥܒܕܚ ܓܘ San Jose؟ ܒܝܬ ܢܝܫܢ ܡܘܕܝ ܝܠܗ؟ ܗܠ ܕܥܕܢܐ ܕܐܗܐ ܒܝܬ ܢܝܫܐ ܠܐ ܝܘܚ ܒܝܕܥܝܗ، ܟܠ ܥܒܘܕܝܬܢ ܗܒܣ ܝܢܐ. ܚܙܝܡܘܢ، ܐܗܐ vision ܠܝܬܢ ܐܕܝܐ ܓܘ ܪܫܢܘܬܐ ܕܐܘܡܬܢ. ܐܗܐ vision، ܐܗܐ ܒܝܬ ܢܝܫܐ. ܐܝܐ ܝܠܗ ܩܕ ܟܠ ܥܒܘܕܝܬܢ ܟܠܝܐ ܝܢܐ. ܘܦܪܨܘܦܐ ܕܡܚܕܝ ܠܗ ܚܕ، ܐܗܐ ܡܢܕܝ ܒܝܕܥܝܐ ܝܘܚ ܒܘܬ ܚܛܪ ܕܐܗܐ ܦܪܨܘܦܐ، ܩܕ ܐܗܐ ܡܢܕܝ ܡܘܠܦ ܠܗ ܩܬܢ. ܚܕ ܗܡܙܡܬܐ ܗܘܡܙܡ ܠܗ ܐܣܝܐ ܐܫܘܪ ܡܪܝ ܕܚܢ ܓܘ ܡܕܝܢܬܐ ܕSan Jose، ܫܡܐ ܕܗܡܙܡܬܐ ܝܗܘܐ ܡܢ ܙܢܕܐ ܗܠ ܙܕܩܐ. ܘܓܘ ܕܐܗܐ ܗܡܙܡܬܐ، ܟܠܗ ܗܡܙܡܬܐ ܒܝܕܥܝܐ ܝܗܘܐ ܩܕ ܕܐܟܝ ܟܐ ܡܨܚ ܡܛܚ ܥܠ ܙܕܩܐ ܐܢܫܝܐ ܕܓܢܢ. ܐܝܢܐ ܫܘܪܝܐ ܝܠܗ ܚܕ ܙܢܕܐ. ܐܘܚܟܐ ܕܟܪܡܘܬ ܝܠܗ ܐܗܐ ܗܡܙܡܬܐ ܕܝܗ، ܐܢܐ ܫܘܪܐ ܠܝ ܦܘܠܚܢܐ ܒܚܕ ܡܓܠܬܐ ܒܫܡܐ ܡܓܠܬܐ ܕܙܢܕܐ. ܐܗܐ ܡܓܠܬܐ 15 ܫܢ̈ܐ ܥܠܘܗ ܗܘܝܐ ܡܢ ܣܝܘܡܘܬܐ ܥܒܝܕܐ. ܐܗܐ ܚܕ ܛܘܦܣܐ ܪܒܐ ܙܥܘܪܐ ܝܠܗ ܡܢ ܫܘܠܢ̈ܐ ܕܐܣܝܐ ܐܫܘܪ ܡܪܝ ܕܚܢ ܥܒܝܕܐ ܝܠܗ. ܩܕ ܗܠ ܐܕܝܘܡ ܙܐ ܐܝܟ ܕܐܡܝܪܗ ܐܚܘܢܝ ܐܕܘܪܕ ܬܐܘܡܢ، ܐܕܝ ܡܠܘܦܐ ܡܢ ܠܫܢܐ ܕܝܢ ܓܘ ܒܝܬ ܨܘܒܐ ܕSan Jose State University. ܡܢܕܪܫ، ܟܠ ܬܠܡܝ̈ܕܐ ܩܕ ܗܘܝܢ ܐܢܐ ܬܠܡܝ̈ܕܐ ܕܝܗ ܓܘ ܟܠܣ ܗܘܝܐ ܝܘܢ ܝܠܘܦܐ. ܥܒܕ ܪܒܐ ܒܣܝܡܐ، ܒܝܗܒܢ ܬܢܢ ܐܣܝܐ ܡܪܝ ܕܚܢ ܐܢܬ ܠܐ ܝܘܬ ܐܚܟܝ ܟܪܡܘܬܐ، ܒܠܟܐ ܟܠܢܐܝܬ ܗܘܡܙܡܢ ܒܘܬ ܐܘܡܬܐ. ܒܝܗܒܢ ܝܕܥܬ ܗܘܐ ܩܕ ܩܐ ܚܕ ܦܪܨܘܦܐ ܙܐ ܡܚܕܝ ܐܢܬ ܟܪܡܘܬܐ، ܐܝܬ ܠܝ ܗܝܒܝ ܗܘ ܦܘܠܚܢܐ ܕܐܢܬ ܦܠܝܚܐ ܝܘܬ، ܚܕ ܣܗܡܐ ܙܥܘܪܐ ܡܢܗ ܕܐܢܐ ܡܨܢ ܗܕܟܐ ܩܐ ܐܘܡܬܐ ܕܝܢ ܡܟܡܠܢ ܠܗ. ܥܒܕ ܒܣܝܡܐ. ܐܕܝܐ ܝܠܗ ܢܘܒܬ ܚܒܪܐ ܕܡܠܦܢܐ ܐܫܘܪ ܡܪܕܟܢܝ، ܩܕ ܓܘܪܣܢܓܐ ܗܘܝܐ ܝܠܗ ܥܡ ܗܘ ܙܐ ܗܘܝܐ ܝܠܗ ܚܕ ܡܢ ܬܠܡܝ̈ܕܐ ܕܪܒܝ ܒܢܝܡܝܢ ܐܪܣܢܘܣ. ܕܟܬܘܪ ܘܝܠܝܡ ܦܝܪܘܝܢ، ܐܕܝܐ ܒܬ ܝܗܒܠ ܠܢ ܡܕܥܢܘܬܐ ܒܘܬ ܥܒܕܝܬ̈ܐ ܦܘܠܝܛܝܩܝ̈ܐ ܕܡܠܦܢܐ ܐܫܘܪ ܡܪܕܟܢܝ. ܕܟܬܘܪ ܘܝܠܝܡ، ܚܒܪ̈ܘܬܐ، ܫܘܬ ܡܢܕܝ ܬܘܢܝ، ܚܕ ܡܢܕܝ ܠܐ ܦܝܫ ܠܢ ܐܬܐ. ܐܝܢܐ ܩܕ ܚܕܟܐ ܫܚܠܦܢ ܗܡܙܡܬܐ، ܐܚܢܢ ܗܡܙܘܡܚ ܒܘܬ ܚܕ ܠܐ ܡܠܦܢܐ، ܠܐ ܓܘܒܪܐ، ܓܘܒܪܐ ܕܓܘܒܪ̈ܐ. ܠܐ ܚܕ ܓܘܒܪܐ ܕܚܕ ܙܒܢܐ، ܓܘܒܪܐ ܕܬܪܝ ܕܪ̈ܐ. ܠܐ ܚܕ ܓܠܓܡܫ ܩܕ 12 ܠܘܚ̈ܐ ܐܝܬܠܗ. ܐܗܐ ܓܘܒܪܐ ܣܢܝܩܐ ܝܠܗ 1200 ܠܘܚ̈ܐ ܒܘܬ ܕܝܗ ܦܝܫܝ ܗܘܡܙܡܐ. ܚܕ joke ܬܘܪܨܐ ܠܗ ܡܢܚܐ ܓܢ ܐܠܚܣ ܩܐ ܕܟܬܘܪ ܐܫܘܪ ܡܪܕܟܢ، ܐܝܐ ܬܢܐ ܩܐ. ܐܢܐ ܫܢܬܐ 1957 ܡܘܫܚܛ ܠܝ ܠܬܗܪܢ ܩܐ ܨܘܒܐ ܕܢܡܘܣܐ ܬܗܪܢ. ܫܢܬܐ ܬܪܝܫܐ ܚܕ ܣܕܪܐ ܟܐ ܗܕܪܢ ܗܘܐ ܩܐ ܡܓܠܬܐ ܕܓܠܓܡܫ، ܥܠܝܡ̈ܐ ܐܬܘܪ̈ܝܐ ܥܒܝܪ̈ܐ ܓܘ ܒܝܬ ܨܘܒܐ، ܓܘ ܒܝܬ ܨܘܒܐ ܦܪܝܫܐ ܕܐܬܪܐ، ܡܢܝܢ̈ܐ ܘܫܡܢ̈ܐ ܘܫܒܝܠܐ ܩܪܝܬܐ. ܚܕ ܣܕܪܐ ܐܚܪܢܐ ܕܐܒܝ ܟܪܝܘܬܐ ܟܐܕܪܡܐ، ܐܬܘܪ̈ܝܐ ܦܪܝܩܐ ܡܢ ܒܝܬ ܨܘܒܐ ܫܒܝܠܐ ܕܦܘܠܚܢܐ. ܚܕ ܝܘܡܐ ܡܢ ܓܢ ܐܪܚܐ ܨܡܘܝܕܠܐ ܬܝܒܚ ܗܘܐ، ܟܝܦܚ ܗܘܐ، ܗܕܘܪܚ ܗܘܐ ܐܢܝ ܡܢܕܝܢ̈ܐ، ܐܝܬ ܗܘܐ ܠܗܘܢ ܚܕ ܕܘܟܐ ܙܥܘܪܬܐ ܓܘ ܕܗܘ ܐܪܘܠ ܟܚ، ܗܕܐ ܡܪܘܢܐ ܦܠܣܛܝܢ، ܚܘܢܝ، ܡܛܠܬ ܚܘܢܝ ܬܡܐ ܗܘܐ. ܡܚܐ ܪܒܝ ܝܘܠܦ ܪܝܚܣ ܐܬܐ ܠܗ ܥܒܪܗ. ܕܪܝ ܫܠܡܐ، ܐܢܫ̈ܐ ܐܡܝܪܗ ܩܕ ܓܢ ܡܘܕܝ ܚܒܪܐ ܚܬܐ ܒܘܬ ܐܘܡܬܐ. ܓܢ ܒܠܝܓܐ ܝܗܘܐ ܪܫܗ ܡܘܪܡ ܠܗ، ܐܡܝܪܗ ܚܒܪܐ ܡܝܪܐ ܐܝܬ ܠܝ، ܐܝܢܐ ܠܐ ܡܨܢ ܬܢܝܢ. ܐܡܝܪܗ ܠܐ، ܬܢܝ ܠܗ. ܐܝܢܐ ܟܘ ܡܢܕܝ ܡܝܪܐ ܝܠܗ ܩܐ ܟܠܗ ܡܝܪܐ. ܐܡܝܪܗ ܐܣܝܐ ܐܫܘܪ ܡܘܪܕܚܢ ܕܒܝܩ. ܐܡܝܪܗ ܩܡܘ؟ ܗܘ ܚܕ ܦܐܪܐ ܕܐܠܗܐ، ܩܡܘ ܕܒܝܩ؟ ܐܡܝܪܗ ܐܝ ܝܠܗ ܚܕ ܡܢ ܪܙܐ، ܐܢ ܬܢܝܢ ܠܗ ܬܢܝ ܓܢܬܘܢ ܝܘܪ. ܐܡܝܪܗ ܠܐ، ܒܣܡܐ ܠܘܟ ܬܢܝ، ܐܢܐ ܦܘܡܝ ܩܘܝܐ ܒܚܠܨܢ، ܐܝܙ ܒܓܝ ܠܐ ܡܨܢ. ܐܡܝܪܗ ܚܕ ܡܪܥܢܐ ܐܬܐ ܠܗ ܟܣܠܗ، ܐܡܝܪܗ ܟܝܟܝ ܡܪܥܝ. ܟܝܟܘ ܚܪܝܛܘ ܠܗ، ܡܢ ܓܒܐ ܕܡܠܝܬܐ ܕܪܐ ܓܘܗ ܚܕ ܐܬܘܬܐ ܕܬܡܐ ܬܪܫܘ. ܚܝܫܐ ܝܠܗ، ܫܟܝ ܠܗ، ܡܘܕܒܩ ܠܗ ܐܗܐ ܐܢܫܐ. ܐܝܡܢ ܚܙܐ ܠܗ ܩܕ ܐܗܐ ܚܕ ܓܘܟ ܝܠܗ، ܐܝܢܐ ܩܡܘ ܬܢܘ ܝܘܢܐ؟ ܣܒܒ ܣܝܒܬܐ ܕܟܬܘܪ ܐܫܘܪ ܟܐ ܗܘܐ ܡܠܝܐ ܐܬܘܬ̈ܐ. ܟܐ ܗܘܐ ܡܠܝܐ ܐܬܘܬ̈ܐ. ܐܗܐ ܚܕ ܫܪܪܐ ܝܠܗ. ܟܠ ܕܘܟܐ ܕܐܝܕܐ ܡܚܝ ܗܘܐ ܓܘ ܓܝܒܬܗ، ܒܬ ܦܠܛܝ ܗܘܐ ܐܬܘܬ̈ܐ. ܚܕ ܝܘܡܐ ܓܘ ܚܕ ܒܘܪܟܬܝ ܣܟܬ ܗܘܐ، ܝܥܢܝ ܝܠܕܘܬܐ ܪܒܐ ܓܘܪܬܐ ܗܘܐ. ܟܠܝ ܗܘܐ ܐܩܠܗ. ܡܢ ܐܚܬܐ ܬܡܪܐ، ܒܪ ܙܘܓܐ ܕܐܡܝܪ ܚܝܠܐ، ܐܬܐ ܠܗ ܐܡܝܪܗ ܩܬܗ ܕܟܬܘܪ، ܗܟܐ ܬܘܝ ܕܘܟܐ. ܐܡܝܪܗ ܠܐ، ܒܥܝܢ ܩܘܡܬܝ ܡܚܙܢ ܩܐ ܚܕ ܡܢܕܝ. ܚܕ ܒܟܬܐ ܣܘܬܐ ܬܝܒܬܐ ܕܦܢܝ، ܩܬܝ ܐܡܝܪܗ ܫܛܢܐ ܪܒܐ ܨܦܝܝ ܚܘܪ ܡܢ ܕܐܗܐ. ܐܡܝܪܝ ܗܝ. ܐܡܝܪܗ ܐܝܬ ܠܗ ܗܕ ܠܦܬܐ؟ ܐܡܝܪܝ ܐܝ ܕܘܙ ܐܝܬ ܠܝ، ܐܝܢܐ ܠܐ ܚܕ، ܬܪܝ، ܬܠܬܐ، ܐܪܒܥܐ. ܐܡܝܪܗ ܩܕ ܡܘ ܝܠܗ ܫܡܢ̈ܐ؟ ܐܡܝܪܝ ܫܡܢ̈ܐ ܐܘܐ ܠܐ ܬܢܝ. ܒܡܢܝܢܐ ܡܘܬܐ ܠܝ. ܫܡܢ̈ܐ ܝܢܐ 12، 16، 18، ܠაܝܦცܝܓ. ܐܡܝܪܗ ܐܡܘ ܝܠܗ؟ ܐܡܝܪܝ ܐܚܪܢܐ ܟܘܬ ܡܢܝ ܫܟܠܐ ܐܡܝܪܝ ܐܝܬܢ ܟܣܠܗ؟ ܐܡܝܪܝ ܗܝ، ܓܘ ܓܝܒܘ ܐܝܬܢ، ܫܟܠܐ ܠܐ ܝܠܗ. ܨܘܪܬܐ ܛܘܪܣܘ ܡܘܬܘܪ ܓܘ ܓܝܒܘ. ܟܒܙ ܓܫܩ ܠܗ. ܟܣܐ ܬܘܪܐ ܒܬ ܐܓܪܐ ܒܬܪ ܚܕܟܡܐ ܕܩܝܩ̈ܐ ܐܢܐ ܪܫ ܠܝ ܐܗܐ ܚܢܘ ܚܫܬܐ ܬܝܒܬܐ ܕܦܢܝ ܐܣܝܐ ܕܟܬܘܪ ܐܫܘܪ ܡܘܪܕܚܢ. ܒܬܪ 5 ܣܥܬ ܐܬܐ ܠܗ ܓܘ ܐܝܕܗ ܚܕ ܓܢܓܐ ܪܙܠܐ. ܐܡܝܪܗ ܩܬܝ ܩܕ ܐܢܢ ܓܚܟܬܐ ܒܝܝ، ܐܡܝܪܝ ܐܢܢ. ܠܐ ܝܢ ܓܚܟܐ ܒܝܗ، ܐܡܝܪܗ ܩܬܝ ܬܢܢ. ܐܗܐ ܐܬܘܬܐ ܕܡܢܝܢܐ 12 ܝܠܗ. ܐܗܐ ܐܬܘܬܐ ܕܡܢܝܢܐ 16 ܝܠܗ، ܐܗܐ ܐܬܘܬܐ ܕܡܢܝܢܐ 18 ܝܠܗ. ܐܗܐ ܝܢܐ ܐܬܘܬ̈ܐ ܕܦܝܫܐ ܝܢܐ ܩܪܝܐ ܕܠაܝܦცܝܓ، ܠܡܣܐܝ. ܐܢܝ ܝܢܐ ܬܠܦܝܬ̈ܐ ܕܥܡ ܝܩܪܐ. ܡܢ ܓܘ ܓܝܒܘ ܓܢܒܬܐ ܝܗܘܐ، ܡܘܝܬܐ ܝܗܘܐ، ܠܐ ܝܗܘܐ ܕܝܗ، ܡܘܕܥܝ ܠܝ. ܐܢܐ، ܚܒܪ̈ܘܬܐ ܪܒܐ ܗܩܝܬ̈ܐ ܗܘܩܝܠܗܘܢ، ܐܝܢܐ ܗܩܝܬ ܫܪܢ ܡܢ ܫܘܪܝܐ. ܐܣܝܐ ܐܫܘܪ ܡܘܪܕܚܢ ܚܕ ܘܪܕܐ ܝܗܘܐ. ܟܝܚ ܠܗ ܒܫܢܬܐ ܕ1950 ܓܘ ܚܕ ܫܘܬܐܣܐ ܒܫܡܐ ܕܣܝܥܬܐ ܣܦܪܝܬܐ ܐܬܘܪܝܬܐ. ܪܒܐ ܫܛܪ ܒܝܡܐ ܠܐܟܐ ܐܚܢܢ ܠܝܬ ܥܕܢܐ ܩܕ ܦܬܚܢ ܘܡܚܙܢ ܩܬܘ. ܦܪܫܬܐ ܩܕܡܝܬܐ ܕܣܝܥܬܐ ܥܒܕܬܐ ܕܐܗܐ ܫܘܬܐܣܐ ܗܘܐ ܠܗ ܓܘ ܫܢܬܐ ܕ1950، ܘܡܢܗ ܐܝܬ ܚܕ ܡܢܕܝ ܙܥܘܪܐ ܙܐ ܦܝܫܐ. 15 ܫܡܢ̈ܐ ܦܝܫܐ ܝܢܐ ܦܪ̈ܝܫܐ ܐܝܟ ܗܕܡ̈ܐ ܥܒܘܕ̈ܐ. ܠܐܟܐ ܐܢܫܐ ܕܫܒܥܐ ܝܠܗ ܡܘܪܕ ܚܢܝ، 1915. ܕܐܗܐ ܥܕܢܐ ܐܣܝܐ ܐܫܘܪ ܓܘ ܣܝܥܬܐ ܣܦܪܝܬܐ ܫܘܪܐ ܠܗ ܥܒܕܘܬܐ. ܐܝܐ ܦܪܫܬܐ ܡܢܝܢܐ ܚܕ ܝܗܘܐ. ܐܝܢܐ ܦܪ̈ܫܝܬܐ ܐܚܪ̈ܢܐ ܕܩܕ ܗܘܐ ܠܗܘܢ، ܐܢܝ ܬܢܚ ܟܢܘܫܝܐ ܩܕ ܪܫܬܐ ܒܥܒܕܐ ܗܘܐ. ܗܘܐ ܠܗ ܫܢܬܐ ܕܬܪܝ ܗܘܐ ܠܗ 1951. ܕܬܠܬܐ ܗܘܐ ܠܗ 1952. ܕܐܪܒܥܐ ܗܘܐ ܠܗ 1953. ܣܝܥܬܐ ܣܦܪܝܬܐ ܐܝܬ ܗܘܐ ܠܗ ܐܪܒܥܐ ܪ̈ܝܙܐ ܗܕܡ̈ܐ. ܫܢܬܐ ܕ1953 ܗܕܡ̈ܐ ܕܣܝܥܬܐ ܣܦܪܝܬܐ ܝܗܘܐ 450 ܓܢܬ̈ܐ. 450 ܓܢܬ̈ܐ. ܐܢ ܐܪܒܥܐ ܕܝܘܦ̈ܐ. ܚܕ ܕܝܘܦܐ ܙܥܘܪܐ ܐܝܬ ܗܘܐ ܬܚܡܢܬܗ ܣܡܘܩܬܐ ܝܗܘܐ. ܫܬܢܚ ܗܘܐ ܣܡܠܝܐ. ܟܘܡܘܢܝܣܬ ܝܗܘܐ. ܚܕ ܕܝܘܦܐ ܙܥܘܪܐ ܕܐܝܬ ܗܘܐ ܬܚܡܢܬܗ ܬܘܕܝܬܢܝܬܐ ܦܢܬܝܩ ܐܝܬ ܗܘܐ. ܐܢܝ ܕܐ ܚܒܪ̈ܘܬܐ ܕܐܢܝ ܡܢܝܗܝ ܡܘܕܝ ܕܪܓܐ ܦܠܚܝ ܗܘܘ. ܚܪܬܐ ܫܛܪܢ ܫܩܠܘܢ ܐܟܐ ܛܠܛܠܐ، ܟܠ ܕܘܟܐ ܐܢܝ ܦܠܚܝ ܡܢ ܕܐܢܝ، ܡܚܙܝ ܫܘܬܐܣ̈ܐ ܐܘܡܬܢܝ̈ܐ ܕܐܬܘܪ̈ܝܐ، ܣܢܝܢ̈ܐ ܕܫܘܠܛܢܐ، ܩܕ ܐܘܡܬܢܝܘܬܐ ܦܝܫܐ ܩܘܪܒܚܬܐ، ܣܒܒ ܠܐ ܝܠܗ ܦܝܫܬܐ ܡܘܠܗܒܬܐ ܒܬܘܕܝܬܐ ܕܐܢܝ. ܗܘ ܪܝܙܐ ܬܠܝܬܝܐ ܝܗܘܐ ܐܬܘܪܝܐ ܝܘܢ. ܒܘܬ ܐܬܘܪ̈ܝܐ ܬܚܡܘܢܢ، ܩܐ ܐܬܘܪ̈ܝܐ ܦܘܠܚܢܐ. ܗܘ ܚܕܟܐ ܒܘܫ ܪܘܒܐ ܗܘܐ. ܪܝܙܐ ܕܐܪܒܥܐ ܐܢܝ ܝܗܘܐ، ܐܙܠ ܚܙܚ ܡܘܕܝ ܚܒܪܘܬܐ ܡܚܢܢ ܕܗܘܐ ܚܕ ܕܐܢܝ ܕܝܫܬܐ. ܓܘ ܦܪܫܬܐ ܕܐܪܒܥܐ، ܩܡ ܠܗ ܚܕ ܕܘܪܫܐ ܓܘܪܐ، ܕܪܩܘܒܠ ܕܗܝ ܪܫܢܘܬܐ ܓܘ ܐܪܒܥܐ ܦܪ̈ܫܝܬܐ، ܐܣܝܐ ܐܫܘܪ ܗܘܝܐ ܗܘܐ ܓܘ ܟܠܗ. ܐܝܢܐ ܪܫܢܘܬܐ ܡܢ ܕܐܢܝ ܬܪܝ ܕܝܘܦ̈ܐ ܩܕܡܝ̈ܐ ܝܗܘܐ. ܪܘܒܐ ܕܘܪܫܐ ܗܘܐ ܠܗܘܢ، ܠܐܟܐ ܐܝܬ ܠܝ ܚܕ ܦܢܩܝܬܐ، ܒܘܫ ܝܗܒܐ ܦܝܫܐ ܟܬܝܒܐ ܒܡܢܚܐ ܥܝܣܐ ܒܢܝܡܝܢ. ܐܗܐ ܝܢܐ ܓܡܥܝܬܐ ܕܣܝܥܬܐ ܣܦܪܝܬܐ، ܣܝܥܬܐ ܥܒܘܕܬܐ. ܟܠ ܫܒܬܐ ܡܘܕܝ ܗܡܙܡܝܬܐ ܗܘܝܐ ܝܢܐ. ܒܘܬ ܕܐܗܐ ܦܪܫܬܐ ܠܐܟܐ ܪܘܒܐ ܛܪܦܐ ܐܝܬܢ، ܐܗܐ ܒܬ ܦܣܩܐ ܥܡ ܕܗܘ ܟܬܒܐ ܕܬܫܥܝܬܐ ܕܣܝܥܬܐ ܣܦܪܝܬܐ ܐܢܐ ܟܬܝܒܐ. ܗܘ ܟܬܒܐ ܦܪܝܩܐ ܝܠܗ، ܩܐ ܒܙܩܬܐ ܦܝܫܐ ܝܠܗ ܗܘܕܪܐ، ܐܝܢܐ ܚܕ ܟܬܪܐ ܐܝܬܢ. ܥܡܗ ܐܝܬܢ 300 ܐܫܛܪ̈ܐ. ܐܢܝ مهندسين ܠܐܟܐ ܓܘ ܟܬܒܐ ܐܢܝ، ܡܢ ܟܬܒܐ ܐܢܝ، ܡܘܙܪ ܐܢܝ، ܚܕ ܟܬܪܐ ܩܘܪܨܢܐ ܩܬܢ، ܓܪܘܒܚ ܐܢܝ ܩܐ ܚܙܚ ܠܗܘܢ ܠܝܬ ܐܗܐ ܦܠܛܐ، ܚܙܝܬܘܢ ܠܗܘܢ ܐܢܝ ܐܢܬܐ. ܦܝܫ ܠܗܘܢ ܠܝܡܐ ܩܕ ܐܚܬܘܢ ܠܐ ܝܬܘܢ ܙܕܝܩܝ̈ܐ، ܙܕܝܩ̈ܐ ܓܘ ܦܪ̈ܫܝܬܐ، ܟܘܢ ܟܠ ܗܕܡ̈ܐ ܦܪܝܫܐܝܬ ܕܝܘܦܐ ܬܠܝܬܝܐ. ܐܬܘܪ̈ܝܐ ܚܕ ܕܝܘܦܐ ܒܘܫ ܓܘܪܐ ܡܢܗ ܬܝܒܐ ܗܪ ܗܕܟܐ، ܐܝܢܐ ܪܫ ܘܠܐ ܚܫܢ ܫܪܪܐ. ܦܪ̈ܫܝܬܐ ܦܝܫ ܠܗܘܢ ܚܘܕܬܐ. ܦܪ̈ܫܝܬܐ ܦܝܫ ܠܗܘܢ ܚܘܕܬܐ، ܫܢܬܐ ܕ1953، ܟܢܘܫܝܐ ܕܐܪܒܥܐ، ܦܪܝܫ ܠܗ ܚܕ ܟܦܢܝܘܬܐ ܐܚܪܬܐ ܡܢ ܗܕܡ̈ܐ. ܐܗܐ ܟܢܘܫܝܐ ܚܝܘܗ ܪܒܐ ܟܪܝܐ. ܡܢ ܒܬܪ ܬܠܬܐ ܐܪܒܥܐ ܝܪ̈ܚܐ ܓܘ ܐܝܪܢ ܚܕ ܫܘܚܠܦܐ ܓܘܪܐ ܐܬܐ. ܕܟܬܘܪ ܡܚܡܕ ܡܘܣܕܩ ܦܝܫ ܠܗ ܡܘܢܦܠܐ ܩܕ ܚܕ ܫܘܠܛܢܐ ܪܒܐ ܡܫܟܚܐ ܐܝܬ ܗܘܐ ܠܗ. ܐܬܐ ܠܗ ܚܕ ܫܘܠܛܢܐ ܪܒܐ ܩܫܝܐ ܕܪܩܘܒܠ ܕܬܚܡܢܝܬ̈ܐ ܣܡܘܩ̈ܐ، ܟܘܡܘܢܝܣܬ. ܬܪܝ ܝܪ̈ܚܐ ܡܢ ܒܬܪ ܕܐܗܐ ܩܨܬ، ܬܓܒܪܢܐ ܕܣܝܥܬܐ ܣܦܪܝܬܐ، ܡܢܚܐ ܟܘܪܘܫ ܒܢܝܡܝܢ، ܚܕܐ ܡܚܒܪܬܐ ܝܗܒܠܗ. ܐܗܐ ܡܚܒܪܬܐ ܠܐܟܐ ܟܣܝܬ. ܡܘܚܒܪܐ ܣܝܥܬܐ ܥܒܘܕܬܐ ܠܐ ܝܠܗ ܒܥܝܐ ܓܡܥܝܬܐ، ܠܝܬ ܦܪܩܬܐ ܝܠܗ. ܐܢܢܩܝܬܐ ܝܠܗ ܟܢܘܫܝܐ ܓܡܥ ܦܪ̈ܫܝܬܐ ܥܒܕ. ܟܢܘܫܝܐ ܕܚܡܫܐ ܓܡܥ ܠܗ ܩܕ ܦܪ̈ܫܝܬܐ ܥܒܕ. ܓܘ ܟܢܘܫܝܐ ܕܚܡܫܐ، ܗܘ ܐܡܦܘܪ ܕܦܝܫ ܠܗ ܝܗܒܐ ܒܘܬ ܡܢܝܢܐ ܕܗܕܡ̈ܐ ܒܝܕ ܡܢܚܐ ܐܣܝܐ ܣܪܓܘܢ ܐܘܫܥܢܐ، ܐܡܝܪܗ ܗܕܡ̈ܐ ܕܣܝܥܬܐ ܣܦܪܝܬܐ ܓܘ ܕܐܗܐ ܣܝܩܘܡܐ ܝܢܐ 13 ܓܢܬ̈ܐ. 437 ܓܢܬ̈ܐ ܪܝܩܐ ܝܗܘܐ. ܩܛܘܫܐ ܝܗܘܐ ܓܢܗ. ܥܡ ܕܐܢܝ ܪ̈ܫܢܐ. ܡܢ ܕܐܢܝ 13 ܓܢܬ̈ܐ، ܚܕ ܡܢܝܗܝ ܐܣܝܐ ܐܫܘܪ ܠܐ ܝܗܘܐ ܫܘܪܝܟܐ ܓܘ ܕܐܗܐ ܟܢܘܫܝܐ. ܩܡܘ ܠܐ ܡܘܕܥ ܓܢܗ ܓܘ. ܚܡܫܐ ܡܢ ܕܐܢܝ 13 ܙܐ ܡܢ ܕܐܢܝ ܬܪܝ ܕܝܘܦ̈ܐ ܩܕܡܝ̈ܐ ܝܗܘܘ. ܐܢܐ ܕܐܡܪܢ ܐܚܢܢ ܠܐ ܫܪܟܚ، ܒܙܕܥܐ ܝܗܘܐ. ܐܝܢܐ ܓܘ ܕܐܗܐ ܟܢܘܫܝܐ ܕܚܡܫܐ، 15 ܦܪ̈ܨܘܦܐ ܕܣܝܥܬܐ ܦܝܫ ܠܗܘܢ ܦܪ̈ܝܫܐ. ܐܣܝܐ ܐܫܘܪ ܕܐ ܓܒܐ ܝܗܘܐ، ܟܕ ܠܐ ܝܗܘܐ ܓܘ ܙܡܢ. ܟܢܘܫܝܐ ܕܚܡܫܐ. ܟܢܘܫܝܐ ܕܐܫܬܐ ܐܝܡܢ ܗܘܐ ܠܗ، ܠܐ ܒܝܕܥܐ. ܟܢܘܫܝܐ ܕܫܒܥܐ ܗܡܙܘܡܐ ܝܘܚ، ܟܢܘܫܝܐ ܕܐܫܬܐ، ܠܐ ܒܝܕܥܐ ܟܢܘܫܝܐ ܕܐܫܬܐ ܐܝܡܢ ܗܘܐ ܠܗ، ܫܢܬܐ ܕ1955 ܗܘܐ ܠܗ. ܓܘ ܟܢܘܫܝܐ ܕܚܡܫܐ ܚܕܟܡܐ ܗܕܡ̈ܐ ܚܕܬ̈ܐ ܦܝܫ ܗܘܘ ܬܘܪܡܐ ܒܝܕ ܐܠܦܪܕ ܕܘܡܢ ܥܡ ܡܢܚܐ ܒܢܝܡܝܢ ܐܪܣܢܘܣ ܓܘ ܕܗܝ ܟܒܨܬܐ ܫܪܝܬܐ. ܚܕ ܦܪܫܬܐ ܗܘܐ ܠܗ ܓܘ ܒܝܬܐ ܕܐܣܝܐ ܐܫܘܪ. ܘܬܡܐ ܓܘ ܕܐܗܐ ܦܪܫܬܐ ܬܝܒܪܢܘܬܐ ܕܣܝܥܬܐ ܦܝܫ ܠܗ ܝܗܒܠܬܐ ܩܐ ܚܕ ܡܝܩܪܬܐ ܒܫܡܐ ܕܣܘܙܢ ܫܡܥܘܢ، ܝܢ ܣܘܙܢ ܐܘܣܝܦܘܦ، ܐܕܝܐ ܒܚܝܐ ܝܠܗ ܓܘ ܫܝܟܓܘ. ܐܗܐ ܣܝܥܬܐ ܗܠ ܕܐܢ ܥܕܢܐ ܦܠܝܚܬܐ ܝܠܗ، ܚܒܪܐ ܠܝܬ ܠܗ. 1957 ܐܢܐ ܛܒܝܥ ܠܝ ܣܝܥܬܐ ܣܦܪܝܬܐ ܐܬܐ ܠܝ ܠܛܗܪܢ، ܦܝܫ ܠܝ ܟܣ ܐܣܝܐ ܐܫܘܪ، ܐܡܝܪܝ ܡܢ ܫܘܬܦܘܬܐ ܕܐܘܪܡܝ ܐܬܝܢ، ܡܢܘܟ ܡܬܪܚ، ܐܡܝܪܝ ܬܘܝ ܠܐ ܚܕ ܕܐܙܚ ܡܘܕܝ ܕܪܐ ܫܪܚ ܛܠܩܚ. ܐܚܢܢ ܚܫܠܢ ܣܦܪܝ ܬܡܐ، ܬܪܟ ܠܗ ܥܕܢܐ ܕܟܠܝܢܝܟܘ، ܩܡ ܠܢ ܚܫܠܢ ܥܒܪܢ ܓܘ ܚܕ ܙܪܙܡܝ، ܦܝܫܬܐ ܝܗܒܠܬܐ ܩܐ ܣܝܥܬܐ ܣܦܪܝܬܐ ܒܒܝܬܐ ܡܘܚܒܐ ܕܡܢܚܐ ܝܫܝ ܡܝܪܙܐ ܥܡ ܒܪܙܘܓܗ ܐܘܡܬܢܝܬܐ ܩܡܘܫ. ܬܡܐ ܚܕ ܙܪܙܡܝ ܝܗܘܐ، ܐܝܬ ܗܘܐ ܠܢ ܚܕ ܬܪܝ ܓܪ̈ܣܐ، ܓܪ̈ܣܐ ܫܬܢܝ ܠܗ ܒܘܬܝ ܐܬܘܬ̈ܐ ܓܘܝܢܐ. ܐܣܝܐ ܐܫܘܪ ܡܪܕܟܢ ܝܗܘܐ، ܡܢܚܐ ܐܠܒܪܬ ܚܘܪܫܝܕ ܝܗܘܐ، ܐܪܕܟܠܐ ܦܪܢܣܝܣ ܒܝܬ ܝܫܘܥ، ܐܕܝܐ ܒܚܝܐ ܓܘ ܫܝܟܓܘ، ܚܕ ܐܢܐ ܝܗܘܐ. ܚܪܬܐ ܒܬܪ ܚܕ ܡܬܚܐ ܟܪܝܐ ܐܪܕܟܠܐ ܦܪܢܣܝܣ ܒܝܬ ܝܫܘܥ ܩܐ ܦܘܣܬ ܬܪܕܪܫ ܦܠܚ ܗܘܐ، ܦܝܫ ܫܘܬܪܐ ܚܘܣܬܐ ܡܫܠܡ ܬܠܬܐ ܓܢܬ̈ܐ. ܬܡܐ ܩܐ ܓܗܐ ܩܕܡܝܬܐ ܐܣܝܐ ܐܫܘܪ ܐܬܘܬ̈ܐ ܕܡܢܝܢܐ ܕ18، ܩܠܒܬܘ ܡܢܝܢܐ ܕ18 ܡܘܕܪܝܐ ܝܗܘܐ. ܬܡܐ ܚܪܙ ܠܢ ܟܬܒܐ ܕܡܬܠ̈ܐ ܩܐ ܣܡܝܬ̈ܐ، ܘܚܕ ܟܬܒܐ ܒܘܬ ܢܡܘܣܐ ܣܘܢܗܕܝܩܝܐ ܕܥܕܬܐ ܡܕܢܚܝܬܐ ܦܝܫܐ ܟܬܝܒܐ ܒܡܪܝ ܛܝܡܬܐܘܣ. ܘܚܕ ܬܪܝ ܟܬܒ̈ܐ ܐܚܪ̈ܢܐ ܘܣܘܪܓܕܐ. ܠܐ ܦܝܫܐ ܡܘܫܝܬܐ ܣܘܪܓܕܐ ܩܕܡܝܐ ܦܝܫ ܠܗ ܒܙܝܩܐ ܒܡܘܬܒܐ ܕܚܡܫܐ. ܣܒܒ ܗܘ ܫܘܠܛܢܐ ܕܐܬܐ ܠܗ، ܟܠܗ ܡܛܒܥܬܐ ܒܙܩܝܬܐ ܡܘܟܠܝܐ ܠܗ ܚܕܟܡܐ. ܣܦܪܙܒܢܐ ܕܐܩܠܝܡܐ ܐܬܘܪܝܐ ܐܚܪܢܐ ܠܐ ܦܝܫ ܠܗ ܚܘܕܬܐ ܒܣܣܘ. ܐܝ ܕܫܠܝܠܐ ܡܢ ܒܬܪ 22 ܡܢܝܢܐ ܒܙܩܬܐ ܝܠܗ. ܐܝܢܐ ܣܘܪܓܕܐ ܠܐ ܒܣܣܐ ܟܘܝ ܒܙܩܐ. ܒܘܬ ܕܐܗܐ ܫܢܬܐ 1954 ܣܘܪܓܕܐ ܐܘܡܬܢܝܐ ܙܩ ܠܗ، ܫܢܬܐ 1955 ܙܐ، 56 ܙܐ. ܡܢ 57 ܒܬܪ ܣܘܪܓܕܐ ܒܐܬܘܬ̈ܐ ܕ18 ܫܘܪܐ ܒܙܩܐ. ܐܝܢܐ ܐܬܘܬ̈ܐ ܕ18 ܪܒܐ ܓܪܘܣܐ ܗܘܐ، ܘܪܩܐ ܡܚܪܘܒܐ ܠܐ ܝܗܘܐ ܗܘܝܐ ܦܠܚܐ ܠܗ. ܐܣܝܐ ܐܫܘܪ ܢܦܝܠܐ ܗܘܐ ܒܬܪ ܐܬܘܬ̈ܐ ܚܕܬ̈ܐ. ܐܬܘܬ̈ܐ ܚܕܬ̈ܐ ܗܕܘܪܐ ܝܗܘܐ، ܐܝܢܐ ܐܬܘܬ̈ܐ ܐܝܬ ܠܗܘܢ ܚܕ، ܬܢܚ، ܟܢܐ، ܚܕ ܦܝܐ، ܩܕ ܐܬܘܬܐ ܬܪܬ ܠܗ ܪܫܐ ܕܗܘ ܡܢ ܩܘܪܩܘܫܘܡ ܒܪܘܝܣܐ. ܐܬܘܬ̈ܐ 12 ܒܥܝ ܗܘܘ ܡܝܬܝ ܗܘܘ ܠܗܘܢ ܩܐ ܟܬܒ̈ܐ ܩܐ ܡܓܠܝܬ̈ܐ، ܠܐ ܝܗܘܐ ܒܝܬܒܐ. ܚܘܬܐ ܗܘܐ ܝܠܗ ܣܦܝܩܐ ܒܫܡܛܐ. ܚܕ ܦܘܠܚܢܐ ܓܘܪܐ ܥܒܝܕ ܠܗ، ܠܐ ܗܘܐ ܠܗ ܫܘܠܐ ܒܕܐ. ܬܪܝ ܟܪ̈ܚܢܐ ܐܝܬ ܗܘܐ ܡܢܝܗܝ ܫܦܠܚܚ ܗܘܐ ܩܐ ܐܬܘܬ̈ܐ. ܟܪܝܡ ܐܙܕܝ، ܚܙܢ ܐܚܝܪ ܦܘܚܢܐ ܗܘܐ، ܩܐ ܕܝܢ ܪܒܐ ܒܚܫܐ ܗܘܐ. ܐܝܢܐ ܚܕ ܟܪܚܢܐ ܣܘܪܬܐ ܡܘܨܚ ܠܢ ܙܪ، ܓܘܪ̈ܠܐ ܙܪ، ܐܢܝ ܪܒܐ ܒܚܘܒܐ. ܐܡܝܪܗܘܢ ܐܢܝ ܓܪܓ ܝܬܒܝ ܥܠ ܚܕ ܟܢܐ، ܥܠ ܚܕ ܦܝܐ ܕ16، ܥܠ 12 ܠܐ ܒܣܦ ܡܬܝܬܘܢ. ܐܢ ܡܫܝܢܐ ܕܐܬܘܬ̈ܐ ܕ16 ܒܬ ܦܠܛܝ ܗܘܘ، ܐܢܝ ܣܛܢܕܪܕ ܠܐ ܝܗܘܐ ܦܘܠܛܐ ܗܘܐ ܡܢ ܓܘ ܟܪܚܢܐ. ܐܣܝܐ ܐܫܘܪ ܡܪܕܟܢ ܙܘܙ̈ܐ ܠܝܬ ܗܘܐ ܠܗ. ܐܢܐ ܣܟܘܠܝܐ ܝܘܢ ܘܐܚܪܢܐ ܒܢܕܡܘ ܝܗܘܐ. ܐܣܝܐ ܐܫܘܪ ܒܦܘܠܚܢܐ ܟܐ ܟܐܙܠ ܗܘܐ ܠܩܙܘܝܢ، ܩܙܘܝܢ ܓܘ ܬܪܘܐ ܟܐ ܐܬܝܐ ܓܘ ܟܠܝܢܝܟܘ، ܗܠ ܣܥܬ 4 ܒܬܪ ܫܒܬܐ. ܗܠ 8 ܒܪܟܐ، ܣܥܬ 8 ܫܩܠܬܚ ܗܘܐ، ܫܙܚ ܗܘܐ ܓܘ ܡܛܠܬܐ، ܗܠ ܣܥܬ 4، 5 ܟܠܬ. ܚܫܒܢ ܓܪܓ ܫܡܫܐ ܙܪܩܐ ܗܘܐ ܟܐ ܗܘܐ ܬܡܐ. ܟܕ ܟܠܗ ܦܠܚ̈ܐ ܕܟܪܚܢܐ ܕܙܪܥ ܟܝܫܐ ܚܘܪܝ ܕܘܪܣ ܠܗ. ܟܕ ܟܠܗ ܦܠܚ̈ܐ ܘܩܐ ܒܢܝ̈ ܒܝܬܗ. ܐܢ ܡܘܚܙܐ ܢܚܦ ܠܗܘܢ، ܩܡ ܠܗܘܢ ܚܫ ܠܗܘܢ ܛܘܥܝ ܠܗܘܢ ܡܢ ܓܘ ܐܡܒܪ، ܡܘܫܟܚ ܠܗܘܢ ܚܕ ܡܫܝܢܐ ܕܡܢܝܢܐ ܕ16 ܣܦܝܣܬܐ، ܬܘܡܙܐ ܠܗܘܢ، ܩܘܪܩܙܐ ܠܗܘܢ، ܩܛܥܬܐ ܣܪܝ ܠܗܘܢ ܡܘܕܠܐ، ܟܕ ܝܢ 150 ܟܝܠܘܝܐ ܐܬܘܬ̈ܐ ܕܪܝ ܠܗܘܢ ܡܢܝܢܐ ܕ16. ܐܬܘܬ̈ܐ ܕܪܝܬܐ ܪܒܐ ܐܣܩܠܐ. 22 ܐܬܘܬ̈ܐ ܐܝܬܠܗ. 10 ܕܐܢܝ ܪ̈ܘܟܟܐ ܩܘܫܝܐ ܐܝܬܠܗ. ܓܡܠ، ܓܡܠ، ܐܝܟ ܕܐܢܝ 32. ܐܝܢܐ ܩܐ ܡܛܠܬܐ ܐܢܝ 32 ܐܬܘܬ̈ܐ ܠܐ ܡܨܝ ܚܫܬܐ ܗܘܐ ܒܝܗ ܦܠܛܝ. ܟܠ ܚܕ ܡܢ ܕܐܢܝ ܐܬܘܬ̈ܐ، 32 ܐܬܘܬ̈ܐ، ܒܫܒܥܐ ܗܠ ܬܫܥܐ ܬܗܪ ܝܠܗ. ܐܠܦ ܦܫܝܛܬܐ ܕܫܘܪܝܐ. ܐܠܦ ܦܫܝܛܬܐ ܕܦܝܦܠܓܐ، ܐܠܦ ܦܫܝܛܬܐ ܕܦܪܩܬܐ. ܐܠܦ ܙܩܦܐ، ܐܠܦ ܬܪܝ ܙܘܪܙܢ̈ܐ، ܐܠܦ ܦܬܚܐ، ܐܠܦ ܬܠܩܢܬܐ. ܐܢܝ 32 ܐܬܘܬ̈ܐ، ܥܕܢܐ ܕܐܢܝ ܡܙܝܘܕܐ ܥܠܝܗܝ ܗܘܝܐ ܝܢܐ 200 ܐܬܘܬ̈ܐ. ܗܝ type ܝܐ ܗܘ ܓܪܣܝ ܕܟܕ ܐܢ ܩܘܬܝܐ ܓܘܢܐ ܕܐܬܘܬܐ ܒܫܩܠܐ ܝܢܐ ܒܚܙܐ ܝܢܐ ܒܬܪ ܒܪܘܝ ܕܠܐ، 200 ܩܘܬܝܐ. ܩܐ ܟܠ ܐܬܘܬܐ ܣܢܝܩܘܬܐ ܚܕ ܝܡܐ، matrice، ܟܕ ܡܢ ܢܚܫܐ ܝܠܗ، bronze ܝܠܗ، ܐܬܘܬܐ ܩܝܪܘܢܐ ܓܘܗ، ܒܣܝܪܐ ܝܢܐ ܕܐܗܐ ܡܫܝܢܐ، ܩܘܪܩܘܫܘܢ ܦܫܝܪܬܐ ܒܐܬܝܐ ܝܠܗ ܒܬܦܚ ܠܗ ܐܠܗ، ܚܕ ܐܬܘܬܐ ܦܪܘܣ ܠܗ، ܬܪܝ ܬܠܬܐ، ܗܕܟܐ ܒܪܘܝ ܕܠܐ. ܡܛܪܣܬܐ ܕܐܢܝ ܪܒܐ ܛܝܡܐ ܝܠܗ. ܦܝܫܐ ܝܗܘܐ ܡܘܛܪܣܐ، ܐܝܢܐ ܠܐ ܝܘܚ ܡܨܝܐ ܡܬܚ ܗܘܐ ܠ 12، ܒ16 ܦܠܚ ܠܗ، ܟܬܒܐ ܕܩܛܝܢܐ ܓܘܒܪܐ ܬܪܝ ܕܘܒܐ. ܕܘܒܐ ܩܕܡܝܐ ܬܪܝ ܝܠܕ̈ܐ. ܒܕܐܢܝ ܐܬܘܬ̈ܐ ܦܠܛ ܠܗ. ܘܟܬܒܐ ܕܬܫܥܝܬܐ ܕܐܬܘܪ، ܪܒܝ ܡܢܫܐ ܒܕܐܢܝ ܐܬܘܬ̈ܐ ܦܠܛ ܠܗ. ܣܘܪܓܕܐ ܕܡܢ ܒܬܪ ܕܐܝ ܒܕܐܢܝ ܐܬܘܬ̈ܐ ܦܠܛ ܠܗ. ܚܕܪܝܐ ܒܣܘܪܓܕܐ ܐܚܪܢܐ ܙܐ ܒܕܐܢܝ ܐܬܘܬ̈ܐ ܦܠܛ ܠܗ. ܣܝܥܬܐ ܣܦܪܝܬܐ ܗܝ ܥܕܢܬܐ ܣܘܥܪܢܐܝܬ ܬܠܬܐ ܓܢܬ̈ܐ. ܐܣܝܐ ܐܫܘܪ ܬܝܒܪܢܐ ܗܘܐ، ܡܗܕܝܢܐ ܗܘܐ، ܩܒܠܢܐ ܕܡܫܬܐܠܢܘܬܐ ܗܘܐ، ܐܚܢܢ ܬܪܝ ܙܐ ܡܢܗ ܡܢ ܚܘܬܝܬܘ ܦܠܚܐ. ܩܐ ܕܝܢ ܠܐ ܝܗܘܐ ܒܘܕܪܐ، ܡܢܗ ܠܐ ܝܗܘܐ ܕܬܘܢ ܫܘܠܐ. ܐܝܢܐ ܣܪ̈ܝܬܐ، ܡܢܚܣܝܬ̈ܐ، ܠܘܡܐ ܫܚܬܢ̈ܐ ܒܬܠܝܦܘܢ̈ܐ ܘܠܫܢܐ ܦܪܣܝ ܬܢܝ تهديد، ترور ܒܬ ܩܕ ܐܣܝܐ ܐܫܘܪ ܝܗܘܐ. ܚܘܝܕܐ ܬܒܝܠܝܐ. ܠܐ ܝܕܥܢ ܬܢܢܐ ܝܢ ܠܐ ܬܢܢܐ ܕܟܬܘܪ ܐܫܘܪ. ܕܟܬܘܪ ܐܫܘܪ ܚܕ ܫܘܬܐܣܐ ܡܫܘܬܐܣܐ ܝܗܘܐ. ܫܡܗ ܝܗܘܐ ܡܥܕܪܢܐ ܠܦܘܪܩܢܐ ܐܘܡܬܢܝܐ. Assyrian National Relief. ܐܢܝ ܝܠ̈ܐ ܬܠܘܡܐ ܚܕ ܓܘ ܟܠܣܐ ܕܬܫܥܝܬܐ ܓܘ ܕܐܢܝ ܫܘܬܦܘܝܬ̈ܐ، ܐܢܝ ܚܫܒܢ ܡܫܚܘܛܐ ܘܠܐ ܐܬܪ̈ܘܬܐ ܦܪ̈ܝܫܐ، ܘܠܝ ܬܐ ܐܙܠܝ ܬܡܐ ܒܪܝ ܫܘܬܦܘܝܬ̈ܐ. ܘܓܘ ܙܘܝܚ̈ܐ ܓܘ ܐܝܪܢ ܩܘܪܒ ܠܗܘܢ، ܐܬܘܪ̈ܝܐ ܕܐܡܪܝܟܐ ܐܬܐ ܠܗܘܢ ܬܡܐ، ܬܡܐ ܬܦܩܝܬ̈ܐ ܗܘܐ ܠܗܘܢ، ܒܓܠܕܘܬܐ. ܚܕ ܫܘܬܐܣܐ ܦܝܫ ܠܗ ܒܪܝܐ ܓܘ ܐܡܪܝܟܐ، ܒܫܡܐ ܕEFFORT. ܚܕ ܫܘܬܐܣܐ ܐܚܪܢܐ ܦܝܫ ܠܗ ܒܪܝܐ ܓܘ ܦܪܢܣܐ، ܬܚܘܬ ܡܕܒܪܢܘܬܐ ܕܕܝܡܝܬܪܝ ܐܝܠܘܦ، ܒܐܣܟܘܠܝܐ ܕܚܫ ܠܗܘܢ ܬܡܐ ܕܩܪܝܬܐ، ܒܫܡܐ Assyriens, Amis Assyriens، ܐܬܘܪ̈ܝܐ ܘܒܝܢܐ ܕܐܬܘܪ̈ܝܐ. ܘܚܕ ܫܘܬܐܣܐ ܦܝܫ ܠܗ ܒܪܝܐ ܓܘ ܬܘܪܟܝܐ، ܓܘ ܓܪܡܢܝ، ܓܘ ܓܘܠܦܐ ܕܦܪܣ، ܐܬܘܪ̈ܝܐ ܬܡܐ ܦܠܚܢܐ ܝܗܘܐ، ܘܕܘܟܢ̈ܐ ܐܚܪ̈ܢܐ. ܐܝܢܐ ܐܢܝ ܬܠܬܐ ܫܘܬܐܣ̈ܐ ܒܪܝܐ، ܐܗܐ ܫܘܬܐܣܐ ܡܥܕܪܢܐ ܠܦܘܪܩܢܐ ܐܘܡܬܢܝܐ، ܬܚܘܬ ܣܬܪܐ ܕܣܝܥܬܐ ܣܦܪܝܬܐ ܝܗܘܐ. ܪܒܐ ܐܢܫ̈ܐ ܚܪܬܐ ܐܡܝܪܗܘܢ ܐܚܢܢ ܠܐ ܝܘܚ ܗܘܐ ܬܡܐ. ܐܢܐ ܠܐ ܝܘܢ ܒܝܕܥܐ. ܕܟܬܘܪ ܐܫܘܪ ܟܬܒ ܡܢܝ ܬܡܐ ܝܗܘܐ، ܟܡܐ ܝܗܘܐ، ܫܡܢ̈ܐ ܡܘ ܝܗܘܐ، ܐܝܡܢ ܦܝܫ ܗܘܐ ܒܪܝܐ. ܒܟܬܒܐ ܪܒܐ ܡܢ ܩܕܡ ܥܕܢܐ ܡܢܕܝ ܦܝܫ ܗܘܐ ܒܪܝܐ ܒܘܬ ܐܣܝܐ ܐܫܘܪ. ܐܗܐ ܐܝ ܣܝܥܬܐ ܕܐܢܝ ܐܢ ܫܘܬܦܘܝܬ̈ܐ ܒܪܝܐ، ܫܢܬܐ 1968، ܓܘ ܦܘ ܚܘܝܕܐ ܬܒܝܠܝܐ ܦܝܫ ܠܗ ܡܘܢܝܐ ܠܐܝܬܘܬܐ. ܚܘܝܕܐ ܬܒܝܠܝܐ ܡܘ ܝܗܘܐ؟ ܚܕ ܓܘܫܡܐ ܝܗܘܐ. ܒܐܡܪܐ ܐܬܘܪ̈ܝܐ ܕ40، 50 ܐܬܪ̈ܘܬܐ، ܐܝܟܐ ܕܚܕ ܫܘܬܦܘܬܐ ܒܪܐ ܠܗܘܢ، ܗܘܝ ܐܣܝܪ̈ܐ ܒܚܘܝܕܐ ܬܒܝܠܝܐ، ܩܝܘܡܐ ܕܐܬܝ ܓܘ ܟܢܘܫܝܐ ܕܚܘܝܕܐ ܬܒܝܠܝܐ، ܟܠ ܩܛܥܬܐ ܕܡܐ ܝܠܗ ܒܘܬ ܐܘܡܬܐ ܐܬܘܪܝܬܐ ܟܠ ܐܬܘܪ̈ܝܐ ܒܥܒܕܐ ܝܢܐ. ܐܝ ܝܗܘܐ ܥܠܬܐ ܕܐܢ ܐܡܪܘܢ 1 ܒܢܝܣܢ ܗܘܐ ܪܫ ܫܢܬܐ ܕܐܬܘܪ̈ܝܐ، ܟܠ ܩܘܒܠܐ، ܩܡܘ؟ ܟܠ ܩܝܘܡܐ ܓܘ ܙܘ ܟܢܘܫܝܐ ܩܐ ܕܝܗ. ܡܢ ܒܬܪ ܕܐܝܢ ܐܬܐ ܠܗ ܩܨܬ ܕ7 ܒܛܒܚ ܗܘܡܙܡ ܠܗܘܢ ܒܘܬ ܕܝܗ. ܬܡܐ ܦܝܫ ܠܗ ܩܛܝܥܬܐ. ܟܠ ܐܘܡܬܐ ܩܘܒܠܬܐ ܝܠܗ ܒܕܐ ܩܒܘܠܐ ܝܠܗ. ܐܝܐ ܐܬܐ ܩܕ ܦܝܫ ܠܗ ܒܘܬ ܫܬܐ ܬܡܐ، ܟܠ ܐܘܡܬܐ ܩܘܒܠܐ ܝܠܗ ܐܬܐ ܐܘܡܬܢܝܬܐ. ܚܘܝܕܐ ܬܒܝܠܝܐ ܝܠܗ ܦܪܠܡܢܐ ܕܐܘܡܬܐ ܐܬܘܪܝܬܐ ܒܘܪܒܙܬܐ ܓܘ 52 ܐܬܪ̈ܘܬܐ. ܘܐܝ ܐܘܪܚܐ ܠܚܘܕܐ ܝܬܘܐ ܩܕ ܟܘܝ ܗܘܐ ܐܗܐ ܛܝܦܐ ܣܝܪܐ ܒܚܘܝܕܐ. ܐܝܢܐ ܚܫܒܐ ܟܬܪ ܢܫܚ. ܟܬܪ ܐܝܐ ܝܠܗ ܓܠܓܡܫ ܚܫ ܠܗ ܓܠܕܐ ܕܠܐ ܡܝܐ ܒܘܬܐ ܡܘܫܟܚ ܠܗ. ܐܝܢܐ ܕܐܢ ܒܐܬܝܐ ܝܗܘܐ ܚܘܘܐ ܓܢܒ ܠܗ، ܐܟܠ ܠܗ، ܓܠܓܡܫ ܠܐ ܡܨܐ ܠܗ ܠܐ ܡܝܬܘܬܐ ܡܫܟܚ، ܓܠܐ ܚܘܘܐ ܚܝܠܦܐ. ܓܠܕܐ ܕܠܐ ܡܝܬܘܬܐ ܕܐܘܡܬܐ ܐܬܘܪܝܬܐ ܙܐ ܐܣܝܐ ܐܫܘܪ ܡܘܫܟܚ ܗܘܐ. ܐܝܢܐ ܫܒܥܐ ܐܚܕܢ̈ܐ ܥܡ ܡܘܕܝ ܥܒܕ ܠܗ ܗܘ ܓܠܐ ܓܢܒ ܠܗ. ܡܘܕܝ ܗܘܐ؟ ܗܘ ܓܠܐ ܐܟܠ ܠܗܘܢ، ܐܝܢܐ ܠܐ ܝܢܐ ܡܨܒܠܝ ܦܝܫ ܠܗ ܓܘ ܒܥܘܬܐ. ܣܒܒ ܒܘܬ ܐܬܘܪܝܐ ܐܝܬܢ، ܒܘܬ ܐܬܘܪܝܐ ܐܝܬܢ ܢܒܝܬܐ. ܐܬܘܪܝܐ ܙܐ ܐܘܦ ܫܬܝܩܐ ܝܠܗ، ܟܐ ܦܘܦܠܛܐ ܗܘܐ ܒܕܪܝܐ ܝܢܐ. داعش ܪܫ ܠܗ ܡܩܘܝܐ ܝܠܗ ܢܒܝ ܝܘܣܦ، ܟܠ ܚܕ ܩܕܝܫܐ ܡܚܪܡܐ ܠܗ. ܬܡܐ ܦܠܛ ܠܗ ܪܘܚܐ ܕܣܢܚܝܪܝܒ. ܗܘܐ ܒܕܪܝܐ ܝܢܐ ܕܟܠܗ. ܡܘܕܝ ܥܒܕ ܠܗ؟ ܐܬܘܪܝܐ ܠܐ ܡܐ. ܐܢ ܝܩܪ ܕܚܝܠܘܢ ܐܗܐ ܓܠܐ، ܟܐ ܦܠܛ ܓܘ ܒܥܘܬܐ. ܐܕܝܐ ܐܝ ܫܢܐ ܟܐ ܚܙܝܡܘܢ ܠܗ ܓܘ ܝܘܪܘܦ، ܐܝ ܫܢܐ ܟܐ ܚܙܝܡܘܢ ܠܗ ܕܘܟܢ̈ܐ ܐܚܪ̈ܢܐ. ܐܗܐ ܓܠܐ ܗܪ ܠܐ ܝܢܐ ܡܢܕܘܪܐ ܩܐ ܐܘܡܬܐ ܐܬܘܪܝܬܐ، ܝܢ ܚܢܩ ܠܗܘܢ، ܝܢ ܐܢ ܦܪܢܟܫܬܢ ܕܘܣ ܗܘܐ ܩܕ ܩܐ ܐܬܘܪ̈ܝܐ ܐܟܠܝ ܗܘܘ، ܐܢܝ ܝܢܐ ܦܝܠܐ ܒܐܟܠܐ ܩܐ ܓܢܗ. ܩܐ، ܐܡܪܢ، ܩܐ ܓܠܓܡܫ 12 ܠܘܚ̈ܐ ܦܝܫܐ ܝܢܐ ܟܬܝܒ̈ܐ. ܗܘ ܚܫܒܐ ܓܢܗ ܗܘܝ ܒܠܐ ܡܝܘܬܐ. ܐܝܢܐ ܐܣܝܐ ܐܫܘܪ ܐܘܡܬܐ ܥܒܕ ܗܘܐ ܠܐ ܡܝܘܬܐ. ܐܘܡܬܐ ܥܒܕ ܗܘܐ ܠܐ ܡܝܘܬܐ. ܐܚܢܢ ܓܘ ܕܐܢܝ ܪ̈ܙܐ ܐܚܪ̈ܝܐ، ܚܝܠܐ ܕܬܚܡܢܬܐ، ܗܘ ܬܚܡܢܬܐ ܐܝܪܢ ܝܗܘܐ، ܐܬܪܐ ܕܐܝܪܢ. ܚܝܠܐ ܩܪܘܬܢܝܐ ܓܘ ܥܝܪܩ ܝܗܘܐ. ܝܣܘܪܐ ܕܐܘܡܬܐ ܐܬܘܪܝܬܐ ܥܡ ܐܬܪ̈ܘܬܐ ܦܘܠܝܛܝܩܝ̈ܐ ܓܘ ܬܒܝܠ، ܐܚܘܢܘ̈ܬܢ ܦܝܫܐ ܩܪܝܐ ܡܪ̈ܘܢܝܐ ܒܚܠܛܐ، ܐܢܝ ܩܬܢ ܡܓܡܘܪܐ ܗܘܘ. ܡܢ ܕܐܢܝ ܬܝܬܐ ܩܡܬܐ ܗܘܝܬܐ ܗܘܐ، ܐܢܝ ܩܘܒܠܐ ܗܘܘ ܩܡܬܐ ܛܟܣܢ ܓܘ ܥܘܡܪܐ ܡܕܪܚ ܠܫܢܐ ܐܬܘܪܝܐ، ܚܪܬܐ ܡܕܪܣܐ ܡܬܘܕܚ ܠܗܘܢ ܐܬܘܪܝܐ. ܫܘܕܪܢ ܐܬܘܬ̈ܐ ܙܐ ܩܬܗ، ܡܨܝܬܐ ܣܦܪܐ ܕܗܘܝ ܠܗܘܢ ܐܬܘܬ̈ܐ. ܐܝܢܐ ܐܚܕܢ̈ܐ ܕܪܝܐ ܝܢܐ ܠܘܝܕܐ ܠܐܚܘܢܘ̈ܬܐ، ܣܡܝܪ ܓܥܓܥ ܩܡ ܠܗ ܕܪܩܘܒܠ ܕܗܘ ܐܚܪܢܐ، ܫܘܪܘܢ ܐܢܝ ܦܢܘܝܐ ܥܒܝܕܐ ܠܗ، ܬܡܐ ܗܘ ܡܢܕܝ ܚܪܒ ܠܗ ܬܡܐ. ܐܢܛܘܐܢ ܗܕܕ، ܨܠܐ ܠܗ ܬܝܡܢ ܕܠܒܢܢ ܫܩܝܠܐ ܠܗ. ܩܡܬܐ ܦܝܫ ܠܗ ܗܘܝܪܐ، ܐܝܢܐ ܥܕܢܬܐ ܝܕܥ ܠܗܘܢ ܩܕ ܠܐ ܝܠܗ ܐܗܐ ܒܫܩܠܐ ܥܒܕ ܠܗ ܡܫܝܚܝܬܐ. ܒܫܩܠܐ ܥܒܕ ܠܗ ܐܬܘܪܝܬܐ. ܢܓܣܢ ܚܝܠܐ ܡܝܬ ܠܗ. ܐܚܢܢ ܓܘܪܐ ܒܦܠܢܐ ܡܝܬܢܐ. ܡܪܐ ܠܒܝ ܫܠܝܠܐ، ܠܐ ܝܢܐ ܡܪܐ ܠܒܝ ܡܘܫܠܝܠܐ. ܐܬܘܬ̈ܐ ܦܝܫ ܠܗܘܢ ܫܘܕܪܐ ܠܥܝܪܩ. ܬܡܐ ܐܬܘܬ̈ܐ ܬܘܪܨ ܠܗܘܢ، ܐܚܢܢ ܫܘܕܪܐ ܠܢ ܩܬܗ. ܐܬܘܬ̈ܐ ܫܘܕܪܐ ܠܢ ܠܣܘܪܝܐ. ܬܡܐ ܦܝܫ ܠܗܘܢ ܕܒܝܩܐ ܐܬܘܬ̈ܐ، ܘܬܫܪܝܢ ܡܚܠܬܐ ܕܒܥܣ ܕܣܘܪܝܐ، ܩܪܝܫܐ ܬܠܬܐ ܓܢܬ̈ܐ ܡܢ ܗܕܡ ܣܝܥܬܐ ܣܦܪܝܬܐ ܡܘܬܝ ܠܗ ܕܫܢܐ. ܟܠ ܪܫܐ ܚܝܐ ܡܝܬܐ ܝܗܒܠ 40,000 ܕܝܢܪ ܩܬܗ. ܘܩܕܡܝܐ ܐܣܝܐ ܐܫܘܪ ܡܘܪܕܚܢ ܝܢ ܬܪܝ ܐܚܪ̈ܢܐ ܫܡܢ̈ܐ ܠܐ ܬܢܢ. ܝܣܘܪܐ ܗܘܐ ܠܗ ܡܢ ܐܚܘܢܘ̈ܬܢ ܕܣܘܪܝܐ، ܝܥܩܘܒܝ̈ܐ، ܥܠܘܝܬܐ ܕܚܠܘܢ ܚܕ. ܬܡܐ ܕܐ ܓܘ ܐܚܪ̈ܢܐ ܦܝܫ ܠܗܘܢ ܡܘܩܡܐ. ܐܢܝ ܫܒܥܐ ܐܚܕܢ̈ܐ ܗܘ ܓܠܐ ܓܢܒ ܠܗܘܢ، ܐܝܢܐ ܗܘ ܓܠܐ ܐܢܢܩܝܬܐ ܝܠܗ ܡܕܥܪܝ. ܩܐ ܬܢܘܝܐ ܒܘܬ ܐܣܝܐ ܐܫܘܪ ܪܒܐ ܐܝܬ. ܐܝܢܐ ܥܕܢܐ ܕܪܒܐ ܫܩܝܠܐ ܝܠܗ ܫܐ. ܐܝܢܐ ܐܣܝܐ ܐܫܘܪ ܚܕ ܓܘܒܪܐ ܓܘܒܪܐ ܝܠܗ. ܚܕ ܓܘܒܪܐ ܓܢܗ ܓܪܘܣ ܠܗ، ܡܢ ܫܪܪܐ ܟܒܪ ܓܘ ܣܦܝܢܘܬܐ، ܗܡܙܡ ܟܬܝ ܒܘܬ ܕܝܗ. ܐܝܢܐ ܐܣܝܐ ܐܫܘܪ ܓܢܗ ܓܘܪܘܣܐ ܠܗ ܩܕ ܥܒܕ ܠܗ ܕܒܚܐ ܥܠ ܡܕܒܚܐ ܕܐܘܡܬܐ، ܐܘܡܬܐ ܓܪܘܣܐ. ܩܨܬ̈ܐ ܐܚܪ̈ܢܐ ܙܐ ܩܘܡ ܠܗܘܢ. ܚܕ ܥܕܢܐ ܚܘܝܕܐ ܬܒܝܠܝܐ ܦܝܫܠܗ ܚܠܝܨܐ ܒܩܝܘܡܐ ܩܕ ܐܗܐ ܥܒܪ ܬܚܘܬ ܢܝܪܐ ܕܐܬܪܐ ܕܐܝܪܢ. ܐܝܐ ܡܘܥܒܕ ܠܗ ܐܚܢܢ ܓܘ ܕܗܘ ܟܢܘܫܝܐ ܕܓܘ ܬܗܪܢ ܗܘܐ ܠܗ، ܟܠ ܕܗܝ ܕܡܠܟܐ ܩܬܗ ܫܘܕܪܗ ܒܪܟܬܐ، ܩܪܐ ܠܗ ܩܐ ܐܬܘܪ̈ܝܐ ܚܕ ܛܝܦܐ ܚܦܛܢܐ، ܚܕ ܛܝܦܐ ܫܠܝܐ، ܚܕ ܛܝܦܐ ܡܪܐ ܕܐܝܩܪܐ. ܐܝܐ ܚܒܪܐ ܕܡܠܟܐ ܝܢܐ ܩܐ ܟܢܘܫܝܐ ܕܚܘܝܕܐ ܬܒܝܠܝܐ ܓܘ ܐܝܪܢ. ܐܝܢܐ ܗܪ ܗܝ ܥܕܢܐ ܚܘܝܕܐ ܦܝܫܠܗ ܠܨܝܐ، ܐܡܪܐ ܩܐ ܐܚܪܢܐ ܝܬܪܐ ܬܪܬܝ ܓܘ ܐܢܪܟܝ. ܘܩܨܬ̈ܐ ܐܚܪ̈ܢܐ ܒܐܢܝ. ܡܢ ܒܬܪ ܫܒܝܩܚ ܠܗ ܐܣܝܐ ܐܫܘܪ، ܐܚܢܢ ܚܕ ܡܬܚܐ ܣܝܥܬܐ ܣܦܪܝܬܐ، ܐܢ 12 ܫܘܬܦܘܝܬ̈ܐ ܕܓܘ ܗܘܐ ܒܝܬ ܚܘܝܕܐ، ܦܝܫܠܗ ܡܘܕܒܪܐ ܒܩܝܘܡܐ. ܐܝܟܐ ܕܡܚܝ ܠܗ ܡܢܨܝ ܠܢ ܐܘܪܚܐ ܦܬܚܚ ܠܗ، ܗܠ ܐܬܐ ܠܗܘܢ ܦܪ̈ܫܝܬܐ ܕܫܢܬܐ ܕܡܢ ܒܬܪ ܕܐܝ ܫܘܪܐ ܠܗܘܢ ܦܪܠܡܢ ܕܐܝܪܢ. ܐܚܢܢ ܬܘܚܡܢ ܠܢ ܥܒܪܚ ܓܘ ܦܪܠܡܢ، ܐܗܐ ܩܝܘܡܐ ܪܦܚ ܠܗ ܠܒܬܪ، ܐܢܝ ܓܘܢܚ̈ܐ ܦܪܩܚ ܠܗܘܢ. ܘܚܕ ܗܝܪܬܐ ܩܬܢ ܗܘܐ ܠܗ ܡܢ ܚܕ ܡܢ ܡܝܩܪ̈ܐ، ܫܡܗ ܠܐ ܨܒܝ ܠܗ ܬܢܢ، ܡܢܚܐ ܕܟܬܘܪ ܐܦܪܝܡ ܪܙܐܝ، ܦܪܘܦܣܘܪ ܕܐܘܟܣܦܘܪܕ. ܚܕ ܥܕܢܐ ܙܐ ܥܒܝܕܐ ܓܘ UN ܬܝܒܪܢܐ ܫܘܪܝܐ ܐܩܠܝܡܝܐ. ܗܘ ܟܬܝ ܗܘܐ ܫܢܬܐ ܚܕܬܐ ܟܣ ܡܠܟܐ، ܟܣܝ ܗܘܐ ܠܗܘܢ ܐܢ ܦܠܢ̈ܐ ܐܩܢܘܡܝܐ ܟܬܢܝ ܗܘܐ ܐܗܐ ܚܠܛܐ ܠܫܩܠ ܦܘܡܐ ܝܬܪܘܬܐ. ܗܘ ܩܐ ܡܠܟܐ ܩܪܝ ܠܗ ܩܕ ܐܢܝ ܐܩܠܝܡ̈ܐ ܦܝܫܐ ܝܢܐ ܥܓܙܐ ܒܣܘܩ. ܦܠܢ ܦܪܨܘܦܐ ܥܓܙܐ ܝܠܗ. ܩܡ ܥܓܙܐ؟ ܡܢܕܝ ܝܢܐ ܐܩܠܝܡ̈ܐ ܓܡܥܝ ܠܗܘܢ ܓܢܝܗܝ، ܠܐ ܫܒܩܝ ܐܢܝ ܐܩܠܝܡ̈ܐ ܦܝܫܝ ܓܢܝܒܐ ܒܐܚܪ̈ܢܐ. ܡܠܟܐ ܩܐ ܣܘܩ ܦܘܩܕܢܐ ܝܗܒܠܗ، ܠܝܬ ܠܘܟܘܢ ܦܣܣܐ ܚܘܛܝܬܘܢ ܓܘ ܫܘܪܘܬ ܦܪܫܬܐ ܕܐܬܘܪ̈ܝܐ. ܟܠ ܡܘܝܐ ܠܗ ܩܐܠܗ ܗܘ ܐܙܠ ܠܗ ܦܪܘܩ. ܓܘ ܕܐܗܐ ܥܕܢܐ ܐܚܢܢ ܬܠܬܐ ܩܝܘܡ̈ܐ، ܬܠܬܐ ܩܢܕܝܛ̈ܐ ܡܘܚܫܚ ܠܗ. ܡܝܩܪܐ ܓܪܝܣܦܝܠ ܗܘܡܙܡ ܠܗ ܠܐܟܐ، ܡܝܩܪܐ ܐܠܒܪܬ ܚܘܪܫܝܕ، ܡܝܩܪܐ ܗܘܡܪ ܐܫܘܪܝܢ. ܡܢ ܕܐܢܝ ܬܠܬܐ ܗܘܡܪ ܐܫܘܪܝܢ ܦܝܫ ܠܗ ܪܫܝܡܐ ܟܡܐ ܙܪܩܐ ܘܪܚܛ ܠܢ، ܘܐܗܐ ܦܪܨܘܦܐ ܩܪܝܡܐ ܠܗ ܐܪܚܐ ܓܘ ܦܪܠܡܢ ܝܠܗ ܩܝܘܡܐ ܕܐܬܘܪ̈ܝܐ، ܒܝܬܐ ܕܚܘܝܕܐ ܡܢ ܒܬܪ ܚܕ ܫܢܬܐ ܕܗܘܐ ܠܗ ܡܢܕܪܫ ܦܬܚ ܠܗ، ܐܝܢܐ ܫܡܢ ܐܝܟܢܝܘܬܐ، ܬܣܘܢܡܝ ܚܕ ܒܬܪ ܕܗܝ ܐܚܪܬܐ ܐܬܐ ܠܗܘܢ. ܐܝܪܢ ܫܘܚܠܦ̈ܐ ܐܬܐ ܠܗܘܢ ܓܘܗ، ܥܒܘܕ̈ܐ ܚܫ ܠܗܘܢ، ܬܚܡܢܬܐ ܬܡܐ ܦܝܫܠܗ ܓܪܒܝܐ، ܦܝܫܠܗ ܡܘܟܠܝܬܐ، ܚܪܬܐ ܡܪܝܫܐ ܚܘܕܬܢ ܠܐ ܒܕܝܐ، ܘܠܒܢܢ ܐܝ ܩܨܬ ܕܩܘܒܠ ܠܗ ܓܘܗ، ܣܘܪܝܐ ܝܠܗ، ܝܗܘܐ ܩܢܛܪܘܢ ܐܩܢܘܡܝܐ ܕܐܬܘܪ̈ܝܐ، ܐܝܢܐ ܕܐܬܘܪ̈ܝܐ ܡܕܘܪ ܠܗ ܚܕ ܚܝܠܐ. ܓܘ ܣܘܪܝܐ ܐܕܝܐ ܐܠܦܐ ܒܠܝܘܢ̈ܐ ܕܘܠܪ̈ܐ business ܕܐܬܘܪ̈ܝܐ ܐܚܟܝ ܓܘ ܗܠܒ ܩܢܛܪܘܢ. ܕܘܟܢ̈ܐ ܐܚܪ̈ܢܐ ܠܐ ܬܢܝ. ܐܢܝ ܐܚܕܢ̈ܐ ܡܢ ܕܐܗܐ ܛܝܦܐ ܐܝܕܐ ܠܐ ܝܢܐ ܪܦܘܝܐ. ܐܝܢܐ ܗܝܟ ܟܪܐ ܠܝܬܢ ܐܗܐ ܛܝܦܐ ܘܡܬܒܥܐ ܩܢܝ ܠܗ. ܐܗܐ ܓܘܒܪܐ ܒܘܫ ܙܘܕܐ ܚܫܝܚܐ ܝܠܗ ܩܐ ܚܩܪܐ. ܒܘܫ ܙܘܕܐ، ܣܒܒ ܐܗܐ ܓܘܒܪܐ، ܓܘܒܪܐ ܝܠܗ، ܓܘܒܪܐ ܬܪܝ ܕܪ̈ܐ ܝܠܗ. ܐܝܬܠܢ ܐܝܩܪܐ ܩܬܗ. ܒܚܕܝܐ ܝܘܢ ܐܗܐ ܡܢܕܝ ܗܘܝܐ ܝܠܗ، ܐܝܢܐ ܗܠ ܠܐ ܝܠܗ ܡܨܘܝܢܐ. ܗܕܟܐ ܐܢܫ̈ܐ ܩܝܡܬܐ ܡܢ ܕܗܒܐ ܟܐ ܬܪܨܝܢܐ. ܡܚܠܝܬܐ ܛܠܒܢ ܪܒܐ ܩܨܬ ܚܫ ܠܗ، ܪܒܐ ܩܨܬ ܕܐܝܬ ܗܘܐ ܩܕ ܠܐ ܡܨܝ ܠܝ ܟܠ ܡܛܘܡܐ ܥܠܗ، ܐܝܢܐ ܩܕ ܗܢܝܬܐ ܪܒܐ ܐܢܐ، ܠܐ 25 دقيقة. 25 ܝܘܡܢ̈ܐ ܓܪܓ ܝܗܒܝܬܘܢ ܠܝ ܩܕ ܬܢܝܢ ܟܠ ܩܨܬ ܕܐܗܐ ܓܘܒܪܐ ܥܒܝܕܐ ܝܠܗ، ܘܕܐܝܬ ܠܝ ܐܝܩܪܐ ܩܬܗ، ܪܒܐ ܫܒܝܩܐ ܚܘܬܡܐ ܡܘܝܕܠܐ، ܟܦܠܫܐ ܚܘܬܡܐ ܡܘܝܕܠܐ، ܟܣܠ ܚܘܬܡܐ ܡܘܝܕܠܐ. ܒܛܠܒܢ ܚܝܠܐ ܚܘܠܡܢܐ ܩܐ ܒܢܝ̈ ܒܝܬܗ، ܒܛܠܒܢ ܚܝ̈ܐ ܝܪ̈ܝܟܐ ܩܐ ܓܢܗ، ܗܝܟ ܠܐ ܡܢܫܝܢ ܚܘܒܗ ܓܘ ܠܒܝܬܝ ܩܐ ܗܡܫܐ. ܗܘܝܬܘܢ. ܗܘܝܬܘܢ ܒܣܝܡ̈ܐ ܩܐ ܕܚܡܠܬܘܟܘܢ، ܗܘܝܬܘܢ ܒܣܝܡ̈ܐ ܐܚܬܘܢ ܝܠܕ̈ܐ ܚܬܐ ܕܡܠܦܢܐ ܐܫܘܪ ܡܘܪܕܟܢ ܩܕ ܚܡܠ ܠܘܟܘܢ ܘܕܒܩ ܠܘܟܘܢ ܡܢ ܥܕܢܘܟܘܢ ܩܐ ܬܠܡܝܕ̈ܐ ܕܚܠܘܟܘܢ. ܒܛܠܒܢ ܡܢ ܢܘܪܝ ܒܒܝܢ، ܐܝܬ ܠܗ ܚܕܟܡܐ ܚܒܪ̈ܐ ܩܐ ܕܝܘܟܘܢ ܬܐ. ܗܠܒܬ ܐܢܐ ܥܕܢܘܟܘܢ ܪܒܐ ܠܐ ܕܒܩܢ. ܘܓܒܘܬܐ ܕܟܠ ܚܕ ܒܪܢܫܘܬܐ ܝܠܗ، ܩܕ ܡܢ ܐܘܡܬܗ، ܢܛܪ ܐܘܡܬܗ، ܦܠܚ ܠܢܝܫܐ ܕܐܘܡܬܗ، ܐܡܨ ܡܢܬܝܢܐ ܗܘܐ، ܐܡܨ ܚܕ ܦܨܘܠܬܐ ܡܢܬܝܢܬܐ ܫܩܠ ܩܐ ܐܘܡܬܗ. ܐܚܢܢ ܐܬܘܪ̈ܝܐ ܐܗܐ ܫܘܠܐ ܪܒܐ ܓܘܪܒܐ ܝܘܚ ܘܓܪܘܒܐ ܝܘܚ. ܕܟܬܘܪ ܐܫܘܪ ܐܝܬ ܗܘܐ ܠܗ ܚܕ ܢܝܫܐ ܡܩܪܝܬܐ ܒܚܕ system ܚܕܬܐ. ܟܠ ܝܘܡ ܝܘܡܐ ܕܚܕܒܫܒܐ، ܡܢ San Jose ܟܐ ܐܬܝ ܗܘܐ Los Angeles، ܩܐ ܝܘܡܢ̈ܐ ܕܚܕܒܫܒܐ، ܩܐ ܡܬܚܐ ܕܚܕ ܣܥܬ ܦܠܓܐ، 2 ܣܥܬ̈ܐ. ܐܝܬ ܗܘܐ ܠܗ ܚܕ ܐܣܟܘܠܝܐ 28 ܓܪ̈ܐ ܓܘܪ̈ܐ ܙܥܘܪ̈ܐ. ܩܬܝܗܝ ܚܕ system ܪܒܐ ܚܕܬܐ ܘܪܒܐ ܗܣܢܝ ܘܪܒܐ ܡܢܬܝܢܬܐ ܡܠܘܦܐ ܗܘܐ. ܐܢܐ ܚܩܘܠܐ ܬܢܢ ܩܬܘܟܘܢ ܐܗܐ system ܡܘܕܝ ܦܨܠܐ ܝܗܘܐ. ܠܐ ܝܘܚ ܐܠܐ ܒܓܡܠ ܕܠܬ ܩܕ ܗܡܫܐ ܓܘ ܡܕܪܣܐ، ܓܘ ܡܕܪܫܝܬܐ ܐܚܢܢ ܚܙܝܐ ܝܘܚ. ܫܟܠܐ ܕܐܬܘܬܐ ܘܩܠܐ ܕܐܬܘܬܐ ܩܐ ܐܣܟܘܠܝܐ ܡܠܘܦܐ ܗܘܐ. ܐܗܐ ܝܠܗ ܗܝ. ܫܟܠܐ ܒܓܪܫܐ ܗܘܐ، ܩܠܐ ܙܐ ܡܠܘܦܐ ܗܘܐ. ܐܝܬܐ ܐܗܐ ܫܟܠܐ، ܗܝ ܐܬܘܬܐ ܐܚܪܬܐ ܙܐ ܒܫܟܠܐ ܡܠܘܦܐ ܗܘܐ، ܬܦܘܝܐ ܗܘܐ ܠܘܝܕܠܐ. ܥܓܒܘܬܐ، ܪܒܐ ܗܣܢܝ ܗܘܐ ܩܐ ܕܐܢܝ ܐܣܟܘܠܝ̈ܐ، ܩܕ ܐܢܝ ܚܒܪ̈ܢܐ ܬܦܝ ܗܘܐ ܠܗܘܢ ܘܠܐ ܡܢܫܝ ܗܘܐ ܠܗܘܢ. ܘܡܨܝ ܗܘܐ ܚܕ ܐܢܐ، ܗܠܒܬ ܩܐ ܫܪܝܬܐ ܚܕ ܓܪܓܐ ܪܒܐ ܗܣܢܝ ܩܪܝ ܗܘܐ ܠܗ ܘܝܠܦܝ ܗܘܐ ܠܗ. ܗܪ ܒܕܐܗܐ system ܬܡܢ ܐܢܐ ܪܡܝܐ ܪܒܐ ܥܕܢܘܟܘܢ ܕܒܩܢܐ، ܬܡܢܝܐ ܫܒ̈ܬܐ، ܒܫܘܪܐ ܗܘܐ ܚܕ ܐܣܟܘܠܝܐ، ܥܒܝܪܐ ܚܕܟܡܐ ܒܫܢ̈ܐ، ܗܠܒܬ ܠܙܡ ܝܗܘܐ ܝܠ̈ܐ ܓܝܠ̈ܐ، ܝܥܢܝ ܝܠ̈ܐ ܙܥܘܪ̈ܐ ܐܙܠܝ ܗܘܘ ܒܝܬܐ practice ܥܒܕܝ ܗܘܘ. ܐܝܢܐ ܐܢܝ ܕܥܒܝܪܐ ܒܫܢ̈ܐ، ܕܡܓܕ ܒܪܫ ܗܘܐ ܒܝܬܐ ܗܝܘܪ ܒܒܐ ܪܒܐ ܚܡܝܬ ܠܢ ܠܐܟܐ ܡܝܩܪܐ ܒܝܟܬܘܪ ܐܘܪܫܘܢ، ܟܡܘܣܐ ܕܘܟܬܐ ܝܗܒܠ، ܟܠܘܫܐ ܗܘܐ ܒܠܝܦܐ ܗܘܐ، ܘܐܕܝܐ ܒܝܟܬܘܪ ܗܘܐ ܚܕܬܐ ܒܩܪܝܐ ܪܒܐ ܡܢܬܝܐ ܓܘ ܠܫܢܐ ܣܘܪܝܝܐ. ܗܠܒܬ ܐܢܐ ܐܗܐ ܡܢܕܝ ܙܐ ܬܢܢ، ܪܘܠܐ ܕܝܝ ܝܗܘܐ ܡܒܨܪܢ ܗܘܐ. ܢܛܪ ܠܫܢܐ ܣܘܪܝܝܐ، ܢܛܪ ܪܝܙܐ ܓܘ class ܝܗܘܐ. ܚܕܟܡܐ ܚܫܠܐ ܚܙܝܬ ܗܘܐ ܠܝ ܚܕܟܡܐ، ܩܕ ܐܢ ܐܣܟܘܠܝ̈ܐ ܕܠܐ ܝܗܘܐ ܥܒܕܐ. ܐܝܢܐ ܟܠܢܐܝܬ ܚܕ ܐܢܐ، ܥܕܢܐ ܕܩܪܛܝܣܐ ܫܩܝܠ ܠܗܘܢ ܐܢܝ ܐܣܟܘܠܝ̈ܐ، ܚܕ ܡܢܚܬܐ ܩܕ ܚܫܠܗ ܦܠܓܐ ܡܢ ܩܕܡ ܐܕܝܐ ܡܘܢܝܚ ܠܗ، ܫܡܗ ܝܗܘܐ ܡܪܝ ܝܣܚܢܝ. ܐܝܢ ܥܕܢܐ ܩܪܛܝܣܐ ܫܩܝܠ ܠܗ، ܐܬܐ ܠܗ ܠܫܢܐ ܣܘܪܝܝܐ، ܚܕ ܟܬܒܐ ܟܬܒ ܠܗ، ܕܝܘܡ ܕܡܢܬܐ ܥܒܕܐ ܗܘܐ ܡܢ ܕܟܬܘܪ ܐܫܘܪ، ܕܡܓܕ ܗܘ ܟܬܒܐ ܪܒܐ ܡܠܟܪ ܗܘܐ ܠܗ، ܒܩܪܝܬܗ ܟܠܗ ܠܫܢܐ ܣܘܪܝܝܐ، ܒܡܠܚܡܬܗ ܠܫܢܐ ܣܘܪܝܝܐ، ܐܗܐ ܫܘܠܐ ܥܒܕ ܠܗ. ܘܐܗܐ ܡܢܬܝܬܐ ܕܐܗܐ ܦܪܨܘܦܬܐ ܩܐ ܒܢܬ̈ܗ ܘܩܐ ܝܠ̈ܗ ܘܩܐ ܢܘܓܝܬ̈ܗ ܙܐ ܡܘܠܦܐ ܠܗ. ܒܘܬ ܕܐܗܐ ܐܢܐ ܒܥܝܢ ܡܫܟܚܢ، ܐܢ ܐܚܬܘܟܘܢ ܡܚܘܒܐ ܝܬܘܢ، ܐܢܐ ܒܚܫܒܢ ܟܣ ܪܘܒܪܬ ܐܚܘܢܝ ܘܟܣ ܕܝܝ ܙܐ، ܐܝܬܢ ܐܚܢܢ video ܝܘܚ، ܐܢܝ ܟܠܣ̈ܐ ܪܒܐ ܗܣܢܝ ܝܢܐ، ܗܠܒܬ ܓܘ ܒܝܬܐ ܟܐ ܡܨܝܬܘܢ ܟܠܫܝܬܘܢ ܝܠܦܝܬܘܢ ܠܗܘܢ. ܗܘܝܬܘܢ ܒܣܝܡ̈ܐ ܩܕ ܐܗܐ ܫܘܠܐ ܡܨܝܬܘܢ ܡܪܚܛܝܬܘܢ ܠܗ. ܐܝܬܠܢ ܠܐܟܐ ܦܪܨܘܦܐ ܐܚܪܢܐ ܐܝܟ ܕܟܬܘܪ ܡܕܠܝܢ، ܐܝܢ ܙܐ ܐܝܬܠܗ ܚܕ system ܪܒܐ ܫܦܝܪܬܐ. ܐܝܢܐ ܐܢܐ ܣܒܒ video ܕܡܩܪܝܬܐ ܕܕܟܬܘܪ ܐܫܘܪ ܐܝܬܠܝ، ܐܢ ܡܘܚܒ ܠܘܟܘܢ ܐܢܐ ܒܚܫܒܢ ܡܨܢ ܕܪܝܢܘܟܘܢ، ܝܗܒܢܘܟܘܢ ܚܕ، ܗܠܒܬ ܠܐ ܝܠܗ ܠܙܡ ܦܪܥܝܬܘܢ ܩܬܗ. ܗܘܝܬܘܢ ܪܒܐ ܒܣܝܡ̈ܐ ܩܐ ܫܡܥܬܘܟܘܢ. ܒܣܝܡ̈ܐ. ܐܕܝܐ ܢܘܒܐ ܒܐܬܝܐ ܝܠܗ ܩܐ ܐܚܘܢܐ ܙܥܘܪܐ ܕܢܘܪܝ، ܡܝܩܪܐ ܪܘܒܪܬ ܒܒܐ، ܐܝܬ ܠܗ ܚܕܟܡܐ ܗܡܙܡܢ̈ܐ ܩܕ ܒܥܝ ܬܢܝ ܠܗܘܢ ܩܐ ܕܝܘܟ. ܪܒܐ ܨܦܝܝ. ܒܣ ܓܘ ܕܐܗܐ ܥܕܢܐ ܒܬ ܛܠܒܢ ܡܢ ܬܓܒܪܢܐ ܕܫܘܬܦܘܬܐ ܕܐܬܘܪ̈ܝܐ ܬܘܪܠܟ، ܡܝܩܪܐ ܣܡ ܕܝܘܝܕ، ܐܘܢ ܙܐ ܐܝܬ ܠܗ ܚܕܐ ܘܠܝܬܐ ܩܕ ܒܥܐ ܟܠܐ ܒܬܪ microphone ܘܚܕܟܡܐ ܚܒܪ̈ܐ ܩܐ ܕܝܘܟܘܢ ܬܢܝ ܗܪ ܒܗܝ ܥܕܢܐ ܩܐ ܕܟܬܘܪ ܐܫܘܪ. ܡܝܩܪܐ ܣܡ، ܒܣܡܐ. ܗܘܝܬ ܪܒܐ ܒܣܝܡܐ ܪܒܝ ܝܘܣܦ، ܕܟܬܘܪ ܐܫܘܪ، ܒܫܝܢܐ ܐܬܝܬ، ܐܗܐ ܘܓܒܘܬܐ ܝܠܗ ܩܕ ܐܚܢܢ ܡܨܚ ܡܟܡܠܚ ܠܗ ܩܐ ܟܠ ܒܢܝ̈ ܐܘܡܬܢ. ܒܕܐܗܐ ܥܕܢܐ ܒܛܠܒܢ ܡܢ ܬܓܪܢܬܐ ܕܫܘܬܦܘܬܐ ܕܣܢ ܗܘܙܝ ܡܝܩܪܬܐ ܪܫܝܠ ܝܘܣܦܝܢ ܦܩܕܐ ܠܐܟܐ، ܘܡܢ ܡܝܩܪܐ ܒܝܟܬܘܪ ܐܘܪܫܢ ܒܣܡܐ ܠܘܟ ܐܢܬ ܕܦܩܕܬ ܠܐܟܐ. ܕܐܟܝ ܕܝܢܐ ܐܢܝ ܬܪܝ ܬܓܪ̈ܢܐ ܕܐܘܡܬܐ ܕܫܘܬܦܝܬܐ ܕܝܢ ܒܐܬܝܐ، ܒܥܝܢ ܡܕܥܢܘܟܘܢ ܩܕ ܐܝܡܢ ܐܗܐ ܡܚܫܚܬܐ ܐܬܐ ܠܗ ܩܕ ܗܘܝ ܠܢ ܐܗܐ ܪܘܡܪܡܐ ܩܐ ܕܟܬܘܪ ܐܫܘܪ، ܐܚܢܢ ܚܙܝܐ ܠܢ ܐܝܟ ܫܘܬܦܘܝܬ̈ܐ ܪܒܐ ܐܢܢܩܝܬܐ ܩܕ ܫܪܝܟܚ ܥܡܗ ܡܘܕܝ ܝܠܗ ܩܐ ܕܐܗܐ ܪܘܡܪܡܐ. ܘܒܕܗܝ ܥܕܢܐ ܬܚܡܢܬܐ ܝܠܗ ܩܕ ܓܘ ܕܥܬܝܕ ܐܝܬܠܢ ܦܪ̈ܨܘܦܐ ܦܪ̈ܝܫܐ ܦܪ̈ܝܫܐ ܩܕ ܐܝܟ ܕܟܬܘܪ ܐܫܘܪ ܝܢ ܚܕܟܡܐ ܒܘܫ ܒܨܝܪܬܐ ܡܢ ܕܟܬܘܪ ܐܫܘܪ، ܚܝܘܬܝܗܝ ܕܒܝܚܐ ܝܢܐ ܩܐ ܐܘܡܬܐ ܐܬܘܪܝܬܐ، ܪܒܐ ܐܢܢܩܝܬܐ ܝܠܗ ܩܕ ܦܝܫܝ ܝܕܝܥܐ، ܦܝܫܝ ܡܘܕܥܐ. So، ܒܕܐܗܐ ܥܕܢܐ ܒܛܠܒܢ ܡܢ ܪܫܝܠ ܙܚܡܬ ܠܗ ܐܢ ܐܝܬܠܗ ܚܕܟܡܐ ܚܒܪ̈ܐ ܬܢܝܐ ܘܡܝܩܪܐ ܒܝܟܬܘܪ، ܐܝܬܠܢ ܚܕ ܕܫܢܐ ܩܬܘܟ ܕܟܬܘܪ ܐܫܘܪ. ܒܣܝܡܐ ܪܒܐ ܡܝܩܪܐ ܣܡ، ܩܐ ܙܚܡܬ ܕܓܪܫ ܠܘܟܘܢ، ܒܝܕܥܝܐ ܝܘܢ ܠܐܟܐ ܓܘ Civic Club، ܝܘܩܪܐ ܓܘܪܐ ܕܡܠܝܣܬܐ ܕܐܗܐ ܪܡܫܐ ܒܚܕܐ ܕܝܘܟܘܢ ܗܘܝܐ ܝܠܗ، ܐܝܬ ܠܝ ܛܥܝܢܬܐ ܕܡܢܬܐ ܡܢ ܓܢܘܟܘܢ، ܡܢ ܥܒܘܕ̈ܐ ܕCivic Club ܕܡܓܕ ܗܘܝܬܘܢ ܒܣܝܡ̈ܐ ܩܐ ܡܠܝܣܬܐ ܕܐܗܐ ܪܡܫܐ. ܐܢܐ ܙܐ ܡܩܪܘܒܐ ܝܘܢ ܫܠܡܝ ܘܐܝܩܪܐ ܕܟܠ ܒܢܝ̈ ܒܝܬ ܕܟܬܘܪ ܐܫܘܪ ܓܢܘܟܘܢ، ܚܙܐ ܠܝ ܦܪܨܘܦܐܝܬ، ܐܝܢܐ ܩܐ ܟܠ ܒܢܝ̈ ܒܝܬܘܟܘܢ، ܩܐ ܟܠ ܐܪ̈ܚܐ ܡܘܚܒ̈ܐ ܕܐܗܐ ܪܡܫܐ ܕܠܐ ܚܙܝܬܘܟܘܢ ܦܪܨܘܦܐܝܬ. ܓܢܝ ܪܒܐ ܪܒܐ ܒܘܫ ܙܘܕܐ ܝܘܠܦܢܝ ܙܝܕ ܠܗ ܒܘܬ ܕܟܬܘܪ ܐܫܘܪ. ܐܝܬ ܗܘܐ ܠܝ ܐܝܩܪܐ ܓܘܪܐ ܩܬܘܟܘܢ ܐܕܝܐ، ܒ100 ܓܗ̈ܐ ܒܘܫ ܙܘܕܐ ܗܘ ܐܝܩܪܐ ܙܝܕ ܠܗ. ܒܥܝܢ ܡܕܥܝܢ ܩܕ ܕܦܢܐ ܕܐܗܐ ܕܫܢܐ ܕܩܕ ܐܕܝܘܡ ܝܘܡܐ ܒܬ ܦܐܫ ܡܘܩܪܒܐ ܩܬܘܟܘܢ، ܚܕ ܬܘܚܪܘܢܝܐ ܕܩܕ ܒܬ ܩܒܠܝܬܘܢ ܠܗ ܒܐܝܕܬܐ ܕܡܝܩܪܐ ܣܡ ܕܝܘܝܕ ܡܢ ܓܒܐ ܕܫܘܬܐܣܐ ܕܐܗܐ ܪܡܫܐ ܡܘܪܝܙܘܢ ܩܬܘܟܘܢ، ܐܘܦ ܬܘܚܡܢܚ ܡܢ ܓܒܐ ܕܐܢܝ ܬܠܬܐ ܫܘܬܐܣ̈ܐ ܚܕ ܨܘܪܬܐ ܦܐܫ ܡܘܪܝܙܐ، ܦܐܫ ܓܪܝܫܐ ܡܢ ܨܠܡܐ ܕܓܢܘܟܘܢ ܒܐܝܕܐ ܕܚܕ ܡܢ ܐܘܡܢ̈ܐ ܡܗܘܡܢ̈ܐ، ܩܕ ܟܐ ܡܚܒ ܪܒܐ ܪܡܙܐ ܛܫܝܐ ܘܐܫܟܪܐ ܓܪܫ ܓܘ ܦܘܠܚܢܗ، ܡܝܩܪܐ ܢܝܢܘܣ ܫܡܥܘܢ. ܬܘܚܡܢܢ ܡܢ ܓܘ ܕܐܗܐ ܪܡܫܐ ܗܡܙܡܝܬ̈ܐ ܬܢܝܬ̈ܐ ܪܒܐ ܒܬ ܗܘܝܢܝ ܒܘܬ ܫܪܒܐ ܕܚܝ̈ܐ ܕܝܘܟܘܢ، ܩܕ ܒܠܟܐ ܕܠܐ ܝܢܐ ܓܠܝܐ ܪܒܐ ܩܐ ܐܢܫ̈ܐ. ܘܐܢܐ ܗܡܙܡܝܬ̈ܐ ܘܬܢܝܬ̈ܐ ܡܝܩܪܐ ܢܝܢܘܣ ܫܡܥܘܢ ܟܐ ܡܨܐ ܡܦܠܚ ܠܗܘܢ ܓܘ ܕܗܝ ܨܠܡܐ ܕܒܬ ܓܪܫ ܠܗ ܡܢ ܕܗܝ portrait ܕܝܘܟܘܢ. ܘܐܗܐ ܡܢܕܝ ܓܘ ܡܬܚܐ ܕܝܪܚܐ ܘܦܠܓܐ ܗܙܪ ܒܬ ܗܘܝܢܝ ܘܒܬ ܦܐܫ ܡܘܩܪܒܐ ܩܬܘܟܘܢ ܡܢ ܓܒܐ ܕܫܘܬܦܘܝܬ̈ܐ ܕܐܗܐ ܪܡܫܐ ܡܘܪܝܙܘܢ ܩܬܘܟܘܢ، ܫܘܬܦܘܬܐ ܕCivic Club، ܫܘܬܦܘܬܐ ܕܐܬܘܪ San Jose ܘܫܘܬܦܘܬܐ ܕLos Angeles. ܒܚܕܝܐ ܝܘܚ ܪܒܐ ܪܒܝ ܩܕ ܚܕ ܓܢܒܪܐ ܐܝܟ ܕܝܘܟܘܢ ܗܘܝܐ ܝܠܗ ܓܘ ܐܘܡܬܢ، ܩܕ ܐܕܝܘܡ ܝܘܡܐ ܐܢܝ ܫܘܬܦܘܝܬ̈ܐ ܐܝܬܢ ܓܘ ܐܘܡܬܐ. ܐܝܬܢ ܐܘܡܬܢܝ̈ܐ ܩܕ ܒܓܝܪܐ ܝܢܐ ܓܘ ܐܘܡܬܐ. ܦܪ̈ܨܘܦܐ ܡܐܟ ܟܠܢ ܒܚܝܐ ܝܢܐ ܠܐܟܐ. ܐܢܐ ܓܢܝ ܚܝܬܢ ܒܫܒܒܘܬܐ ܕܪܒܝ ܓܢܐ. ܟܪܐ ܕܐܗܐ ܟܠܦܬ ܥܠ ܟܠ ܚܕ ܡܢ ܕܝܢ ܪܒܐ ܩܘܪܒܐ ܗܘܝܬܐ ܝܠܗ، ܣܒܒ ܝܠܝܦܚ ܝܠܝܦܝܬ̈ܐ ܪܒܐ ܥܠܝ̈ܐ ܡܢ ܕܐܗܐ ܒܝܬܘܬܐ. ܗܘܝܬܘܢ ܒܣܝܡ̈ܐ. ܐܚܟܝ ܐܝܬ ܠܝ ܛܥܢܬܐ ܕܓܘܪܬܐ ܡܢܬܐ، ܡܢܬܐ ܓܘܪܬܐ ܡܢܘܟܘܢ، ܩܐ ܟܠ ܦܘܠܚܢܘܟܘܢ، ܩܐ ܟܠ ܟܫܝܪܘܬܘܟܘܢ، ܩܐ ܟܠ ܡܗܕܝܢܘܬܘܟܘܢ، ܩܐ ܟܠ ܕܐܢܝ ܗܡܙܡܢ̈ܐ ܕܘܝܠܦܪܕ ܐܡܝܪܗ. ܗܘܝܬܘܢ ܚܕ ܪܥܝܐ ܩܐ ܕܐܗܐ ܐܘܡܬܐ، ܡܘܚܙܝܐ ܝܬܘܢ ܚܕ ܡܗܕܝܢܘܬܐ ܥܠܝܬܐ ܡܢ ܓܢܘܟܘܢ. ܗܘܝܬܘܢ ܪܒܐ ܒܣܝܡ̈ܐ. ܫܠܡܐ ܥܠܘܟܘܢ. ܐܢܐ ܙܐ ܚܕܝܐ ܝܘܢ ܩܕ ܐܕܝܘܡ ܐܝܬ ܠܝ ܐܗܐ ܣܗܡܐ ܡܢ ܓܒܐ ܕܫܘܬܦܘܬܐ ܕLos Angeles، ܬܚܘܬ ܬܓܒܪܢܘܬܐ ܕܡܝܩܪܐ ܪܡܢ ܬܚܫ، ܗܕܡܐ ܕܣܝܥܬܐ ܥܒܘܕܬܐ. ܝܗܒܚ ܫܠܡܢ ܘܐܝܩܪܢ ܒܟܠܘܟܘܢ، ܦܪܝܫܐܝܬ ܐܗܐ ܪܡܫܐ ܩܐ ܐܪܚܢ ܡܘܚܒܐ ܕܟܬܘܪ ܐܫܘܪ ܡܘܪܕܚܢ. ܐܝܬܠܢ ܗܝܒܝ ܡܪܝܐ ܝܗܒܠ ܠܘܟܘܢ ܣܠܡܬܘܬܐ ܕܦܓܪܐ، ܒܘܪܟܬܐ ܥܡ ܓܢܘܟܘܢ، ܟܠܦܬܐ ܕܒܝܬܘܟܘܢ. ܗܠܒܬ ܠܐ ܡܢ ܡܝܩܪܐ ܣܡܐ، ܐܢܐ ܚܕ ܬܪܝ ܚܒܪ̈ܐ ܦܪܨܘܦܝ̈ܐ ܐܝܬ ܗܘܐ ܠܝ ܗܘܝ ܕܡܐ. ܓܘ ܡܬܚܐ ܕܚܝܘܬܝ ܐܢܐ ܩܕ ܓܘ ܐܘܪܡܝ ܗܘܝܢ ܓܘܪܘܣܐ، ܠܐ ܝܠܗ ܗܘܝܐ ܪܓܫܬܐ ܐܘܡܬܢܝܬܐ. ܐܢ ܓܘ ܡܕܝܢܬܢ ܗܘܝܬܐ ܝܠܗ ܫܘܬܦܘܬܐ ܐܬܘܪܝܬܐ ܠܐ ܡܢܕܝܐ. ܐܠܐ ܐܬܝܢ ܐܡܪܝܟܐ ܠܐ ܚܙܐ. ܓܘ ܡܕܝܢܬܐ ܕܠܘܣ ܐܢܓܠܣ ܚܝܐ، ܡܢ ܪܓܫܬܐ ܐܘܡܬܢܝܬܐ ܠܐ ܝܠܗ ܗܘܝܐ. ܐܬܐ ܠܗ ܫܢܬܐ ܕ1999، ܡܢ ܫܘܬܦܘܬܐ ܕܠܘܣ ܐܢܓܠܣ ܡܚܒܪܬܐ ܒܬ ܗܘܝ ܟܠܣ ܕܣܘܪܝܝܐ. ܡܝܩܪܐ ܢܘܪܐ ܝܠܗ ܕܐܗܐ ܡܢܕܝ ܚܕ ܡܘܬܚܪܐ. ܐܢܐ ܙܐ ܐܝܬ ܗܘܐ ܠܝ ܚܘܒܐ ܝܠܦܢ ܗܘܐ ܠܫܢܐ، ܣܒܒ ܟܠܣ ܪܘܫܡܝܐ ܠܐ ܝܗܘܐ ܗܘܝܐ ܩܕ ܐܢܐ ܡܨܢ ܫܪܟܢ ܗܘܐ، ܚܙܐ ܠܝ ܐܗܐ ܓܢܣ فرصة ܐܬܐ ܠܗ. ܡܠܦܢܐ ܡܝ ܕܐܡܝܪܗܘܢ ܚܕ ܐܣܝܐ ܐܝܬܢ ܡܢ ܣܢ ܗܘܙܐ، ܟܠ ܚܕܒܫܒܐ ܒܬ ܐܬܐ ܩܐ ܡܬܚܐ ܕ2 ܣܥܬ̈ܐ، ܐܗܐ ܟܠܣ ܒܬ ܡܠܦ ܠܗ ܓܘ ܬܡܢܝܐ ܫܒ̈ܬܐ ܐܝܟ ܡܘܬܚܪܐ. ܗܠܒܬ ܡܝܩܪܐ ܢܘܪܐ، ܫܘܪܝܐ ܕܐܗܐ ܟܠܣ ܐܝܬ ܗܘܐ ܠܢ ܐܝܬ ܝܡܢ ܓܢܝܗܝ. ܐܝܢܐ ܐܚܪܢܐ ܒܝܠ ܟܠ ܚܕ ܬܬܘܢܝܬ̈ܐ ܕܐܝܬ ܗܘܐ ܠܗܘܢ، ܐܝܢܐ ܟܠܣ ܐܬܐ ܠܗ ܠܫܘܠܡܐ ܒܬܪ ܬܡܢܝܐ ܫܒ̈ܬܐ 25 ܓܢܝܗܝ ܦܝܫ ܠܗܘܢ. ܒܬܪ ܕܐܗܐ ܟܠܣ ܦܪܩ ܠܗ، ܬܓܒܪܢܘܬܐ ܫܘܚܠܦ ܠܗ ܫܢܬܐ ܕܒܐܬܝܐ ܝܠܗ. ܡܝܩܪܐ ܢܘܪܐ ܗܘܐ ܠܗ ܬܓܒܪܢܐ. ܒܬܪ ܕܐܢܝ ܟܠܣ̈ܐ ܚܕ ܪܓܫܐ ܐܘܡܬܢܝܐ ܫܘܪܝܐ ܗܘܐ ܓܘ ܕܝܝ، ܩܕ ܕܟܬܘܪ ܐܫܘܪ ܕܝܗܘܐ ܡܣܒܒܗ، ܚܫ ܠܝ ܐܡܝܪܝ ܡܝܩܪܐ ܢܘܪܐ، ܐܢܐ ܡܘ ܟܐ ܡܨܢ ܥܒܕܢ؟ ܠܐܟܐ ܐܬܐ ܠܢ ܟܠܣ̈ܐ، ܐܝܬ ܗܘܐ ܚܙܐ ܠܝ ܗܝܪܬܐ ܣܢܝܩܘܝܬܐ ܠܙܡ ܝܠܗ، ܐܢ ܡܨܢ ܚܕ ܫܘܠܐ ܥܒܕܢ ܪܒܐ ܚܨܪ ܝܘܢ. ܡܝܩܪܐ ܢܘܪܐ ܐܡܝܪܗ ܗܝܟ ܡܢܕܝ ܠܝܬܢ. ܐܡܝܪܝ ܒܣ ܡܘ ܥܒܕܢ؟ ܐܡܝܪܗ ܚܕ ܫܘܠܐ ܛܠܒܢ ܡܢܘܟ، ܬܐ ܓܘ ܕܐܗܐ office ܦܬܘܚ ܠܗ ܬܪܥܐ 1 ܣܥܬ. ܟܠ ܝܘܡܐ ܬܘܝ، ܒܬܪ 1 ܣܥܬ ܫܒܘܩ ܒܝܬܐ. ܚܙܐ ܠܝ ܫܘܠܐ ܐܣܢܝܐ ܝܠܗ. ܐܢ ܥܕܢܐ ܬܙܢܐ ܓܘ مدرسة ܬܐܘܠܘܓܝܐ ܗܘܐ، ܐܢ ܓܘ ܕܐܗܐ ܫܒܝܠܐ ܩܪܝܢܐ ܒܝܕܥܝܐ ܝܢܐ ܪܒܐ ܟܬܒ̈ܐ ܓܪܓ ܩܪܬ، ܪܒܐ ܟܬܒܬ. ܚܙܐ ܠܝ ܐܗܐ ܓܢܣ فرصة ܝܠܗ ܩܬܝ. ܒܐܬܝܐ ܝܘܢ ܟܠ ܝܘܡܐ ܬܪܥܐ ܦܬܚܢ ܗܘܐ office ܫܠܝܬܐ، ܦܚܬܐ، ܒܐܬܝܐ ܝܘܢ ܗܘܐ 1 ܣܥܬ 2 ܣܥܬ̈ܐ ܒܩܪܝܐ ܝܘܢ ܗܘܐ، ܚܪܬܐ ܒܪܚܫܐ ܝܘܢ ܗܘܐ. ܚܕ ܝܘܡܐ ܚܕ ܫܒܬܐ ܒܪܐ، ܚܙܐ ܠܝ ܗܕܟܐ ܠܐ، ܐܡܝܪܝ ܐܢܐ ܠܐ ܝܘܢ ܐܬܝܐ ܠܐܟܐ ܩܪܢ، ܐܬܝܢ ܗܝܪܢ ܚܙܢ ܡܘ ܡܨܢ ܥܒܕܢ. ܠܐ ܒܕ ܡܘ ܓܪܓ ܥܒܕܢ، ܡܐܝܟܐ ܫܪܢ. ܫܘܪܐ ܠܝ ܫܩܠ ܠܝ ܚܕ ܩܢܩܝܬܐ، ܐܗܐ ܚܒܪܐ ܕܓܗܐ ܩܕܡܝܬܐ ܝܠܦ ܠܝ ܡܢ ܕܟܬܘܪ ܐܫܘܪ. دفتر. pencil، ܐܡܝܪܝ ܚܙܢ ܓܘ ܕܐܗܐ office ܡܘ ܐܝܬܢ. ܫܘܪܐ ܠܝ inventory ܗܘܐ ܠܗ ܐܪܒܥܐ ܫܟܠ̈ܐ ܐܝܬܢ، 20 ܕܢ̈ܐ ܟܘܪܣܝ̈ܐ ܐܝܬܢ، ܬܪܝ ܕܢ̈ܐ ܡܝܙ̈ܐ ܐܝܬܢ، showcase ܐܝܬܢ. ܗܪ ܗܕܟܐ ܫܘܪܐ ܠܝ ܓܢܝ ܡܒܕܘܓܐ. ܚܫܒܢ ܗܘ ܒܘܩܪܐ ܕܒܘܩܪ ܠܝ ܡܢ ܡܝܩܪܐ ܢܘܪܐ ܚܕ ܚܠܛܐ ܝܠܗ ܥܕܢܐ ܕܟܫܦܢ. ܣܒܒ ܗܠ ܐܕܝܘܡ ܝܘܡܐ ܗܘ ܙܢܕܐ ܕܕܟܬܘܪ ܐܫܘܪ ܡܘܪܫ ܠܗ ܩܬܝ ܡܢ ܕܗܝ ܫܢܬܐ ܘܡܛܠܝܐ ܝܘܢ ܗܘܐ، ܗܠ ܐܕܝܘܡ ܝܘܡܐ ܒܝܢ ܥܒܘܕܐ. ܓܘ ܡܬܚܐ ܕܐܢܝ 17 ܫܢ̈ܐ، ܓܘ ܬܫܥܐ ܣܝܘܬ̈ܐ ܩܕ ܗܘܝܢ، ܐܢܐ ܗܘܝܢ ܥܒܘܕܐ، ܗܘ ܫܘܠܐ ܕܡܨܝܢ، ܗܘ ܡܢܕܝ ܕܡܝܕܝ ܦܠܝܛܐ ܝܠܗ ܗܘܝܪܗ. ܘܐܝܟ ܡܘܕܟܪܗ ܐܚܘܢܢ ܡܝܩܪܐ ܘܝܠܦܪܕ ܐܠܦܣ، ܠܐ ܝܘܢ ܒܚܫܒܐ ܚܫܝܚܐ ܡܚܫܚܢ ܓܢܝ ܚܕ ܬܠܡܝܕܐ ܕܕܟܬܘܪ ܐܫܘܪ، ܐܝܢܐ ܐܢܐ ܙܐ ܡܨܝܬܐ ܕܓܢܝ، ܠܚܘܒܐ ܕܐܝܬ ܠܝ ܩܐ ܐܘܡܬܝ، ܗܘ ܡܢܕܝ ܕܡܝܕܝ ܡܨܝܢ ܥܒܕܢ، ܥܒܕܢ ܩܐ ܚܠܡܬܝ. ܘܩܐ ܕܐܗܐ ܡܢܕܝ ܒܛܥܢܢ ܡܢܬܐ ܡܢ ܕܟܬܘܪ ܐܫܘܪ ܡܘܪܕܟܐ. ܗܘܝܬܘܢ ܪܒܐ ܒܣܝܡ̈ܐ. The Lifetime Achievement Award presented to Dr. Ashur Muradkhan for his commitment and dedication to the Assyrian nation by ܐܚܢܢ ܬܠܬܐ ܐܝܟ ܫܘܬܦܘܬܐ ܕCivic Club، ܫܘܬܦܘܬܐ ܕSan Jose ܘܫܘܬܦܘܬܐ ܕLos Angeles. ܟܠܢ ܚܘܝܕܐ ܩܐ ܕܐܗܐ ܡܢܕܝ ܩܕ ܐܝܩܪܐ ܓܘܪܐ ܡܬܚ ܠܘܟ ܕܟܬܘܪ ܐܫܘܪ ܘܟܠ ܐܢ ܩܕ ܦܘܩܕܢ ܠܗ ܚܕ ܠܐ ܝܠܗ، ܡܢܬܐ ܒܬ ܛܥܢܚ ܡܢܘܟܘܢ ܦܘܩܕܝܬܘܢ، ܘܕܟܬܘܪ ܐܫܘܪ ܪܒܐ ܡܢܬܐ ܓܘܪܬܐ ܒܬ ܛܥܢܚ ܡܢܘܟ ܩܐ ܕܗܘ ܦܘܠܚܢܘܟ ܘܕܒܚܬܐ ܕܓܢܘܟ. ܒܣܝܡܐ ܪܒܐ. ܐܢ ܒܣܡܐ ܠܘܟ ܦܩܕ ܠܐܟܐ. ܠܐ ܝܘܢ ܒܝܕܥܝܐ. ܟܡܐ ܠܚܝܡܐ ܝܘܢ ܘܚܫܝܚܐ ܝܘܢ ܩܐ ܕܐܗܐ ܐܝܩܪܐ ܦܝܫܐ ܝܠܗ ܡܘܬܒܐ ܥܠܝ. ܟܠܢܐܝܬ ܐܝܬ ܠܝ ܛܥܢܬܐ ܕܡܢܬܐ ܡܢ ܫܘܬܦܘܬܐ ܩܕ ܡܘܚܫܚܬܐ ܝܠܗ ܩܐ ܕܐܗܐ ܐܝܩܪܐ. ܘܐܚܬܘܢ ܕܗܘܝܬܘܢ ܒܫܝܡܐ ܩܕ ܥܕܢܘܟܘܢ ܬܘܪܩܘܬܘܢ ܫܡܥܝܬܘܢ ܒܘܬ ܕܝܝ. ܗܘܝܬܘܢ ܒܫܝܡܐ. ܠܝܬ ܠܝ ܙܘܕܐ ܩܐ ܬܢܘܝܐ، ܫܒܘܩ ܡܢ ܛܥܢܬܐ ܕܡܢܬܐ ܡܢܘܟܘܢ. ܓܫܩܢ̈ܐ ܡܘܚܒ̈ܐ، ܚܘܪܙܐ ܚܙܐ ܠܘܟܘܢ، ܗܡܙܡܝܬ̈ܐ ܫܡܝܥ ܠܘܟܘܢ، ܦܘܠܚܢܐ ܕܚܕ ܐܢܫܐ ܩܕ ܓܫܩܢ ܚܕ ܦܘܠܚܢܐ ܕܐܟܝ ܩܬ ܐܝܩܪܐ ܦܝܫܐ ܡܘܬܒܐ، ܫܡܝܥ ܠܘܟܘܢ ܐܢܫ̈ܐ ܦܪ̈ܝܫܐ. ܕܟܬܘܪ ܐܫܘܪ ܕܐܟܝ ܝܠܗ ܛܘܦܣܐ ܡܘܠܦܚ ܟܝܢܢ ܩܬ ܬܢܚܢ. ܐܝܬ ܦܘܠܚܢܐ ܕܩܐ ܐܘܡܬܐ ܐܬܘܪܝܬܐ ܦܘܪܥܢܐ ܓܘܗ ܠܝܬܢ. ܗܩܐ ܩܬ ܠܐ ܝܗܒܝ. ܐܝܢܐ ܡܘ ܩܬ ܒܛܘܝܐ، ܚܕ ܕܫܢܐ ܒܝܗܒܝ ܠܘܟ، ܟܠ ܫܢܬܐ ܚܝܘܟ ܒܕ ܗܡܙܡܝ، ܝܠ̈ܐ ܕܝܠ̈ܐ ܕܝܠ̈ܐ ܕܝܢ ܙܐ ܒܕ ܐܗܐ ܦܪܨܘܦܐ ܒܝܕܥܝܢܝ ܩܐ ܐܘܡܬܗ ܡܘ ܝܠܗ ܥܒܝܕܐ. ܐܝܬ ܠܝ ܗܒܝ ܝܘܬܪܢܐ ܫܩܠ ܠܘܟܘܢ ܡܢ ܗܡܙܡܝܬ̈ܐ، ܐܝܢܐ ܡܢ ܝܠ̈ܐ ܕܝܘܟܘܢ ܗܡܙܡܘܢ، ܩܕ ܡܨܝܢܝ ܥܕܢܐ ܕܐܝܬܠܗܘܢ ܕܒܚܝ ܠܗ ܩܐ ܐܘܡܬܗ، ܩܐ ܡܠܬܗ، ܫܡܗ ܠܐ ܦܝܫ ܡܘܢܫܝܐ. ܒܣܝܡܐ ܪܒܐ، ܦܘܫܘܢ ܒܫܝܢܐ.